你咋的呀，宝美丽啊？这对眼戏，这个够，对咋的呀，宝娃？啊，哎呦，那得把那答应的，别忙碌了。美丽那俺的真心心没拆那住。哎呀，美丽，哎呦，别忙碌了，为啥呢？我们把队伍拆那了，我。忙碌来干嘛哩？哎，你还没弄完了，宝美丽嘛。啊，你，啊，美丽，要美丽。 奥吉，奥吉，奥吉，给他领跑掉！给他领跑掉！没弄完嘞！奥吉那追上了，找白边，一进了奥吉又下麦子，就老鸟个脱了个。没弄嘞，一进的，今天就把白边老婆是为咱们了。啊，今朝可不要麦子干，奥吉是为他保庇了一进的边。你想想，为啥这样大一个没找一万个超多少钱？哎呀，对，还别看了。不光为啥哩，咱有帅逼哦，美丽呢对面手臂哦，软这个三大包脱多的一边。 别别别别！别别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 别
ကိုရှင်းမယ်ကျွန်တော်တို့ကိစ္စကိုကိုယ့်ကိုရှင်းမယ်ကျွန်တော်ကိစ္စမှာလည်းဟာငါကြောက်မှာလေလောင်ရယ်တိတ်ကြောက်လားတိတ်ကြောက်တိတ်ကြောက်ဟဲ့အမေမင်းတို့လက်ထဲကဓာတ်နဲ့ချလိုက်ကြမှာဒီမှာအောက်ချောင်ရဲမှုတရားနေနဲ့ပြောနေတာနော်မင်းတို့လက်ထဲကဓာတ်လေးကိုအောက်ချလိုက်ကြောက်ကွာဟဲ့အောင်မင်းလေးပါလေအောင်နောက်တစ်ခါမင်းကိုဓာတ်ကိုစစ်ဟဲ့အောင်ဘာလို့ငါဓာတ်ကိုစစ်ရမလဲမင်
没人啊，谁什么妖精光？妖精光啊嘞！呀，没大没女，妖呀！喂，哎呀，你那边的咋了嘞？哦，我们那呀，我下过来的话没问嘛嘞，我正好路段的话没呢，大姐嘛到大姐那里来了。啊，没路光，俺都啊，我们都谁理不来了？你们大都在面的这么才女嘛，懂吗？都山呀！哎呀，没看到，今天没路。哦，没路光嘞，没路，没路，快把那边的。哎呀，为啥？没有俺所有的就表他们咯。那你呀，你大姐妈的给啥了？他来了吧？那我阿里米大叔呢？白老妈妈不得比谁呢瓜？阿里米大叔呢？俺罗呢呀？可把俺们追了瓜！这个说阿米提早见到我们来人不瓜？啊，不要那边，俺都把来提早我送他们了。啊，大妈瓜，大妈提高的呢，不得嘛哩。送看的来干嘛不？哈，屋里啊嘞，我打谁说咯？送看路别办么啦？奶奶咯，再看嘛不瓜？哦，再看没？啊，来个，来，来，慢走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 ，屋里，屋里，我打我听听啦嘞，你的呀，谁说咯？送看路别办么啦？哎，老表啦，哎呀，别的，别，没事，俺表老些，业绩的自个的，强强比么表呢咯？哦，俺多大穿了没贼完美，俺弄来没贼完美，啊 ，OK， 俺你打来嘞。高子卡不比罗业绩的瓜，你妈的！俺都陪没婆婆，婆婆陪陪来这的呀，上天给的，俺都没打住耶，没有不拉高子卡的，没有不拉阿卡达的，天天呀嘛，俺都也他妈没打完没瓜。阿皮，阿皮罗，俺有的阿卡达的，他妈没打完呀，天上那是了，阿皮罗别的呢，不老这样子嘛。好的呗，不老这样子嘛，皮克罗，你这种地方不要不要吧？你那地方不要没所以。俺说婆婆，婆婆，别别，这个别的呐，
ဘလောက်ကြီးကြီးမားမားဖြစ်ခဲ့လဲဆိုတာငါလည်းသိချာမသိဘူးဒီဒါပေမဲ့ငါလက်ထက်မှာဒီကောင်နဲ့ဖြစ်တဲ့ပြဿနာတော့တော်တော်ကြီးတယ်ကွာအာဒီဘာဖြစ်လဲမသိဘူးကောင်းရံမှုဟွန်းတွေးတိုးနေလားမသိဘူးအာအိမ်မလည်းဘယ်သွားနေလဲမသိဘူးအေးရဲ့ကြောင့်ဆိုအိမ်မကတ်တယ်ကိုမရှိမိုးလင်းလာနေအပြင်ထွက်တာကြီးပဲဟာပါမတော်ထိုင်ပြီကွာဟာမင်းငါ့ရဲ့ဘာလာလောက်တာလဲမင်းနဲ့ငါနဲ့ပတ်သက်ကြဘာအကြောင်းမှမရှိဘူးနာမင်းအိမ်ကငါရောက်လာရင်မင်းအဲ့လိုအံ့ဩသွားလိမ့်မယ်လို့ငါထင်ပါတယ်ဒါပေမဲ့ငါအခုလာခြင်းအကောင်းသောလာခြင်းငါ့အိမ်မှာအလှူလုပ်လို့မင်းကိုစားသေးခြင်းလို့ငါကိုယ်တိုင်လာပို့တာဒါပါအုံနုခေါ်ဆိုရယ်မင်းကငါတွေ့တွေ့ချင်းဒေါသထွက်သွားတော့အမှန်ပဲကွာ။ဒါပေမဲ့လေမင်းတို့အိမ်မှာလူလုပ်ပြီးတော့ငါတို့အုံလို့ခေါဆွဲလာပို့တယ်ဆိုတော့လေ။ဟမ်။ဟဲ့။ဒါပါ။အုံလို့ခေါဆွဲလေ။အုံဒီနိုင်ကြီးနဲ့ချက်ထားတာစပယ်ရှယ်။ဟာ။အုံဒီနိုင်ကြီးနဲ့ချက်ထားတဲ့အုံလို့ခေါဆွဲ။အေးလေကွာ။မင်းကိုစားတဲ့ကြီးလို့ငါကိုယ်တိုင်လာပို့တာ။ဟာ။ဟဲ့။ငါတွေ့တိုးပြီးတော့ခေါင်းမူးနေတာကွာ။မင်းကတော့လာလောက်ကြံတာလား။ဟာဘယ်နဲ့လောက်ကြံမှာလဲ။ငါစည်တယ်နဲ့လာပို့တဲ့ဥစ္စာ။ဟဲ့။ဘာစည်တယ်လဲ။မင်းကမသွေးလို့ရှိမှသိလို့လာတတ်တာလားကွာဟမ်မင်းမသွေးလို့ရှိကြငါမှမသိတာကွာမင်းအပေါ်ရပြောမနေနဲ့မင်းငါ့ကိုသွေးဝိုက်တဲ့ဒီနဲ့လာတတ်တာငါတို့မိသားစုဒုက္ခရအောင်လာလောက်တာကွာမင်းတို့လူဘဝတာပဲကွာဟဲ့မင်းယောက်ျားချင်းပဲကွာပေါ်တင်ချဲလို့ရပါတယ်ကွာသွေးဝိုက်တဲ့ဒီတုံးချံလူဘဝရအောင်အခုချမ်းလားလာထားသားမှာတတ်လို့ရတယ်ဟမ်ဟဲ့မင်းငါ့ကိုစိတ်မခေါ်နဲ့ဒီနေ့ကကိုယ့်သူကောင်းမှုလုံးနေလို့နော်အစိတ်ကိုလျှော့ထားတာမင်းလည်းစိတ်လျှော့သွေးတိုးပြီးသေသွားအောင်ပဲဟာမင်းမဆိုင်တည်ပြန်ယူသွားမယ်မဆိုင်ဘူးတော့ဘရောမလာမပေါ်နဲ့သွားပြန်တော့မပို့ဘူးပေတာမပို့ဘူးမပို့နဲ့ဒီမှာအိမ်ပြန်ယူသွားလဲသနာလို့လမ်းတို့တယ်ခွေကျွေးပြင်မှာဟေးကျွေးကျွေးခွေကျွေးနဲ့မင်းဟာတော့ထဲကျွေးလိုက်ဟုတ်ဘာလို့ဖြစ်ခဲ့တဲ့ပြဿနာအဲ့ဒါပဲဟောအဖေရဲ့ကောင်းမကြီးအောင်ဖြစ်တဲ့ပြဿနာမို့လို့ဘာများလဲမှတ်တယ်ဘာမှလည်းမဟုတ်ဟဲ့ကဝေးစောင်းငါတက်ကကြီးရဲ့ကွာတော်တော့ကိုကြီးတယ်ငါမှာသွေးလို့ရှိမှသိရဲ့သားနဲ့အုံးတို့ခေါ်ဆွဲလာကြွေးတာငါ့ကိုတတ်တာကွာငါ့ကိုတတ်တာတတ်တိမရှိတဲ့ကလိန်ကကြစ်ကောင်မလို့လက်လက်နဲ့မတတ်ပဲခေါ်ဆွဲနဲ့တတ်တာအဖေကသူ့ကိုတတ်စရာလားကွာအိမ်မှာအလှူလုပ်လို့စေတနာနဲ့အုံးတို့ခေါ်ဆွဲလီပို့ပေးမိပါတယ်ကွာအဲ့ဒီအုံးတို့ခေါ်ဆွဲကြွေးပြီးသူ့ကိုတတ်တဲ့ဒီကောင်မှာသွေးလို့ရှိတာဖေမမသိတာဟာဒါအဖေစေတနာတတ်တတ်စော်ကားတာပဲဒီလူကြီးတော့မှန်ရိုင်းတာပဲမယဉ်ကြကတော့ကန်းကုန်တယ်ကန်းကုန်ကုန်တယ်တခါလဲမင်းတို့မင်းညီမကောင်းဖြစ်တော့ဇုံမန်းညွန့်နဲ့ရရချီရမယ်ဆိုလို့ဇုံမန်းညွန့်ကိုလိုက်ရတာတိုက်တိုက်ဆိုင်ဆိုင်ဒီကောင်ကြီးခြံစည်းဦးမှာဇုံမန်းညွန့်ကိုသွားတွေ့ကြရောကျွန်ရပြင်းနေမပါလို့ဟုတ်စောနေဟိုငါမိမနေမကောင်းလို့ကွာအဲ့ဒါဇုံမန်းညွန့်နဲ့ဟိုဖျားလူပြီးရတရားခြေရမယ်ဆိုလို့အဲ့ဒါလာခုတယ်မင်းရကွာမင်းမိမနေမကောင်းဖြစ်တာကိုတော့စိတ်ပူတယ်လူတစ်ဖက်သားသွေးလို့ရှိလို့အုန်းနှုတ်ခေါ်ဆဲစားပြီးသိမ်မအောင်တော့မင်းစိတ်မပူရဘူးလားဟာဘာလို့ပူရမှာလဲမင်းကငါမိမမဟုတ်တာဟမ်ဟာဖေကောင်မင်းမရိုင်းလိုက်လားငါချန်နေရပြင်းလဲခိုးသေးတယ်ကွာငါလည်းမချင်းငါပြောတယ်ဟောငါချန်နေရဒါဒီအများကြီးရှိတယ်ကွာဒါပေမဲ့အညွတ်မရှိလို့ပါတော့လည်းပြောပြီးတော့ယူပေါ့ကွာမင်းကလည်းဟိုမင်းဘာတွေပြောစရာလိုလို့လဲကွာနော်ကိုးညွန့်လည်းယူမှာမင်းကွာတံမိုးလည်းရှိတယ်မို့ဘာဖြစ်နေရလဲဒီမှာဟဲ့အောင်နှွေတညွတ်မျက်တမြင်တော့မှပိုင်ရှင်မသိပဲယူခွင့်မရှိဘူးကွာဘာသာရေးရပြောမယ်ဆိုလို့ရှင်အဲ့ဒါအဒိဏဒါနာကံဟာမင်းကတော့တရားသဘောတွေချပြီးဆရာလာလုံနေဟလားဒီမှာငါကတရားသမားမင်းလိုမူယူတောက်စားနေတာမဟုတ်ဘူးနားလည်လားဟာရက်ချက်ရောင်းစားနေတဲ့ကောင်များကွာကြီးကြီးကျယ်ကျယ်စကားတွေလာပြောနေသေးတယ်ဒီမှာမင်းကထပ်ပြောမယ်တရားရေးအရာပြောမယ်ဆိုရင်အဲ့ဒါခိုးမှုပြောက်တယ်မင်းစဉ်းစားတာပြောဒီလိုတမုံမရှိလို့ငါအစင်တန်ခိုးမလားခိုးမလားအပိုင်းရှင်မသိဘဲနဲ့ယူတာခိုးတာပေါ့ကွာမင်းကလေဟုတ်ပါမင်းခိုးကျင်တယ်ဆိုလို့ချင်းလေကွာညဘက်ကျမှပိုင်းရှင်မသိတဲ့ချိန်လာခိုးပေါ့ကွာအခုကွာနေကင်းကြောင်ကြောင်ကြီးတော့အတင်ရဲပြီးတော့လာခိုးတော့ပိုင်းရှင်ကိုလည်းမခံလေးစားလို့ရောက်တယ်ကွာမယူဘူးကွာမယူဘူးကွာငါမင်းမသိရင်သိပြီမယူဘူးဟာဟဲ့ကောင်ဝနာเอ้มีนะงาตยัวเดซาผิดนี่ลุ
ဒီတကမင်းကိုရဲစခန်းကိုသွားပြီးတော့ခေါ်မှုနဲ့ငါအမှုမခွင့်ဘူးနောက်တခါဆိုရင်မင်းကထောက်ချခြင်းပဲဘာမှလည်းအဲ့လောက်ဒီစိတ်သက်တည်းကအောက်တန်းကြအလကားကောင်ဩအဆန်ပေးစရာမလိုဘူးပေါ့အေးပေါ့လကားဆိုတော့ဒီမှာဝင်ပြောနေတာတော့လကားကောင်လေဆိုတော့တုံးစားဖို့မရဘူးလို့ပြောတာဟုတ်โอเคဒါမဲ့တော့ဟိုအဖေနဲ့အဲ့လူကြီးဖြစ်တဲ့ပြဿနာသိကြီးကြီးမှမဟုတ်ဘူးဟိုအဖေရဲ့အဖေတို့အဖိုးတို့လက်ထက်မှာပြဿနာကြီးကြီးမှမဖြစ်ခဲ့ရှိလားရှိခဲ့တယ်လို့ပြောရပဲကွာ။ဘာတွေဖြစ်ခဲ့တော့ငါလည်းပဲသိမလို့။ဒါပေမဲ့ဒီမိသားစုနှစ်ယောက်မုန်းနေတာကတော့မီယိုဖလာလို့ဖြစ်နေ။ဟာမဘူးနဲ့ဖေ။အဲ့မီယိုဖလာမပြတ်သွားဘူး။ကျွန်တော်ဆက်ပြီးထိန်းသိမ်းပြီးပဲနော်။ကျွန်တော်ကလေအဲ့မိသားစုတစုလုံးကိုလေမုန်းနေကြည့်လို့မရဘူး။ဟာအထူးသဖြင့်လေဟိုညီကိုနှစ်ယောက်နေစောနဲ့ဝေစောလမ်းမှာတွေ့လို့ရအောင်လေ။မျက်နှာမြင်ပြီးတော့နေရင်ကိုစစ်စစ်ကြီးအုပ်ချင်တာ။ကိုရောက်လဲ။တွေ့အောင်လဲတော့ချင်းဘာလို့ရန်လို့နာလဲ။တမီးတဲ့နေတရေတောက်တဲ့လူချင်းချင်းဖေရမင်းမဆက်ကိုပိတ်ထားမင်းကိုလည်းငါကြည့်လို့ရမှာမဟုတ်ဘူးပဲနဲ့ကွာယောက်ျားဖြစ်ပြောတနွဲကလေးရတယ်ကြည့်လို့မရဘူးတရွာလုံးကလေမင်းကိုဘလို့ခေါ်လဲမင်းသိလားဘလို့ခေါ်လဲတော်ပေါင်းတဲ့ဟဲတော်ပေါင်းနာမည်လေးရတက်တယ်နော်ဟာတက်တာလေဘာတက်တာလေအဲ့နာမည်အတိတ်ပဲမင်းသိလားဟမ်တော်မှနေတဲ့အချောင်းလို့တော်ဘလို့ခေါ်တာကွာကွာအဖေနဲ့အမေကကြာကြာရရရရဝဝဖြစ်တာဝီရလိုမျိုးတင်းထားတာတက်မလုံးရဲ့နားမလောတကားပြောတာပြောလက်မပါနဲ့ပါတော့ဖြစ်တယ်ပါတော့ကုန်ပြောပြီနော်ဟဲ့နေတော့ညီကိုတောင်လဲတော်ကြပါတော့မတွေ့လိုက်နဲ့တွေ့လိုက်တာနဲ့ပူညာပူညာန်းကြီးပဲတယောက်ကတစ်မျိုးတယောက်ကတစ်မျိုးနဲ့ဟမ်တယောက်ကလည်းအဆောင်မပေးဘူးဘယ်လိုကြားလားတယောက်သိချင်းနေဟုတ်တူရှင်ဆိုတဲ့ကောဝင်လည်းပတ်သက်မရဘူးတော့မင်းသိရင်တော့ငါ့ကိုဂွေကျော်ကြီးဖြတ်ခုတ်သွားတဲ့ပွဲကားတော့တာကြီးတော့မကြည်လိုက်မင်းတို့တမျိုးလုံးလိုက်ခဲ့လို့ရတယ်ငယ်ပါသေးတယ်ကွာကဲကျူရှင်ဘီဘီဆိုတော့အိမ်ပြန်ဖို့အချိန်ရောက်ပြီနော်လာပြပြစင်ကဲဒါတော့သမီးတို့နောက်ရက်ကျကျွရှင်ပုံမှန်လာမယ်နော်ကျွရှင်ပြန်လို့မရဘူးနော်อืมဆရာမနောက်ရက်ကျလို့ရှင်လည်းမဟုတ်တယ်အများကြီးဝယ်ကြွေးအောင်ပါနော်ဟုတ်ကဲရော့ပြပြပြန်မောင်လေးယူပြန်ဒါပြပြပြန်ကဲအိတ်ဆိုင်ကိုဆရာမကြီးသမီးတို့လည်းရောက်သွားပြီဘာမှမကြွေးဖို့စီစဉ်ရှိလဲရှင်တို့တော့လေဘာမှကြွေးဖို့အစီအစဉ်မရှိဘူးသိလားအေးစားခြင်းနဲ့ဆိုလို့ရှင်တော့အပေါ်မှာချိန်လုံးရှိတယ်ချိန်လုံးသာစားမလားမစားပါဘူးပဲစားပါဒါပေမဲ့လေငါ့ကိုချိန်လုံးသာကြွေးလို့ဘာမှမဖြစ်ဘူးတစ်ချိန်လေးနင့်ရဲ့ရောင်မှဖြစ်လာမဲ့တော့နင်ချိန်လုံးသာမကြွေးမိစေနဲ့ဘာလို့လဲဆိုတော့လေနင့်ရောင်မှဖြစ်လာရင်နင့်ကိုပြန်နှိပ်ကုန်မှာဆိုလို့သိလားဟာဒီမိမတော့စကားမပြောရဟာထထဖောက်နေပြန်ဟဲ့တော့တော့လေနင့်နာမည်လည်းတလုံးမှမပေါ့ဟဲ့ဟဲ့တွေ့လားတွေ့လားသူကသူအုံးလို့အုံပွေးရဟဲ့နင့်တို့အိုးရောင်မှပွေးဟိုမှာကိုကြီးပြန်လာတယ်ကိုကြီးဒီနေ့ပြန်လာစောလိုက်လားဟုတ်တယ်ဟာကဲဆက်တိတ်စိတ်မပေါ့လားအာယုံကနောက်လာကိုကြီးရဲ့ဘလို့ဖြစ်လာရလဲဘာဖြစ်လာမှာလဲဟိုကောင်တိုးမောင်ဆွဲကောင်နဲ့ညိလာဟဲ့ရှင်ဖြစ်လာရလားဘာဖြစ်သွားလိမ့်လဲဘာမှမဖြစ်ပါဘူးဒီကောင်တွေလောက်ကတော့အေးစေးပါဟုတ်ငါလည်းလေဒီမှာညီမအရင်ခေါက်ပြောက်လို့စိတ်ဖို့ကိုလည်းထားပါဦးပူပူလို့နဲ့ဟာမင်းဟဲ့ဟဲ့အိုးဟာလည်းတော့မောင်တော်တော်ကိုယ်ဘလို့ဖြစ်လာတာလဲပြောပြအောင်ဟိုကောင်တိုးမောင်ဆိုရဲကောင်ငါစင်ထားတဲ့ခွင်ကိုကြော်လာတယ်ငါမြေပိုင်ရှင်နဲ့ဝယ်လဲနေအောင်ငါတိတ်ထားတာအဲ့ခွင်တကောင်ကြော်လာလေအမှတ်လောက်တော့လက်ဆင်ပေးခဲ့တာပြောအဲ့ဒီကောင်ရှီကဆွဲဖြုတ်လာတယ်ဆွဲယူနေတိတ်ထားလာကိုကြီးအဲ့လိုလိုလိုကောင်းမှာမလားကိုကြီးရေတော်ချက်ကိုကြီးပြဿနာလာရှာနေမယ်နော်ဘာလို့မကောင်းအောင်မလဲဒီဆွဲယူဆိုတာ
ngau kuih jauh biar dia buat kan? Lewat hari suatu, aja ngau suatu itu tinggal, ni tinggal lagi sama. Pasin fakong ni semua, di kong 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 di. Tiada ni kuih jauh dia terdilah. Suwa. Kuih eh, aku buat dah lama, mana lupa ni rola? Ani ada niapa ada? Sangka kiri ni bersuai sahaja balak kuih eh. Iza, ni faham dulu ni. Buat dah lama, kuih ni kuih mizu aisyah ni. Sangka kiri tu yang sah, suai lu yang pesan ni sura. Lepas ni buat apa sih? No kuih jiji dah mizu aisyah, tu yang sah sura ni ni, tu lah sah sura ni ni, ada ni dia. Tahu tak buat kuih eh? Tapi, kuih nak lagi lama, tu kaya udah deh. Kuih lu jenah apa mahu bila? แต่แม่รวยเลยมันโดนแล้วว่าพี่จะเตะกูยังเงาเสียแล้วรู้เนี่ยเงาโดนอะไรตีเราไม่รู้อันนี้จะเป็นมั่วหูมาอีสานโลกกามาปัสสันยืดจีดูไหมนี่มันเสียหน้าจีเลยมารู้มีบารีมาเตะได้ไหมเตะกันยังไงสัวอะไรปัสสันไม่ใช่รู้เสียมากูไหนรู้เตะกันยังล่ะปัสสันใช่รู้เสียตากูไหนมารู้มีบารีเตะเดียบ้าเจ้ามาไม่ใช่รู้ที่มาเนี่ยตีท้าวอะไร โลกกามาปัสสันสิลูกอัตตาต้องตัดแต่งตัวลูกใหญ่อันนี้ยังไม่ท้าตัวนี้เฮ้ยท้าแล้วเนี่ยย้อนเนี่ยอะ ทำไมไม่เอาเลยเจ้าเนี่ยเบลเนี่ยย้อนรถควายนี่ล่ะผมมาเอาเช่นมาบาลามีนี่อะไรไม่ได้อยู่กูบอกนี่ซาโนบายเนี่ยนี่เป็นรูปแบบอะไรเฮ้ยยังไงมันเรื่องต่อไปเอาใช้ท่าตัวโอ้ไม่ได้เลย姐，姐，啊，你那话嘞，偏偏在哪里倒家吧？我明到那烟雨，你又搞忘了，我问你，哟，看明啥？爷来意了，爷来，你那爷马路爷来，看明爷看明哪倒酒？啊，偏来，看明吧？爷这爷这爷骗你的，啊？爷老爷倒家没得屋，我保护。 爷到钱路拉完的说嘛，爷拉带你的，爷到钱把呗，哎，把呗到我不？都是这表我瓜，明天的，不问你家多少，明天学习。现在看那马路爷的爷有了，啊，我爷的有被多嘛，我姐没有，我后爷的爷有了。啊，这不哪里的？啊，嘿，还不晓得了？怕骗嘛嘞？对嘛嘞？爷到钱路拉完的说嘛，爷没得没得，爷的拉带你的。谁想没表来那些牌了嘛没有？他妈啥也没骗的。不是，你啥我都没骗你两步。 你没有道具，哎呀，还没有把路压在家里啊！啊，爷爷呀，看明啊嘞！阿佩，你看了？我嘞，你路不要，我嘞呀，路路，前面有人，对手嘛，走路走不了，对么少，爷爷背来的。阿佩，好嘞，路差了一点没？好，你路八卦，我阿没有话，你得不拎来这边来。到呀，没到了，就弄就弄，爷爷别到了。啊，不，你那边我那个先走，阿爸给他先把三万块钱的要上。我走，我走。阿爸嘞？ 俺也去了嘞，没那毛嘞啦，比如说呢，我那些也搞了，真的要白忙不多钱了。谁呀？他偏拉三的，也孬。俺些也去叫来，说你爬楼去了。俺那去一路的话不啊？俺那里跟哪边？呀呀呀！把这个门卖来着？啊，路子那边来着，没拿不了了。哎，俺路不到，是干拿不了。哈，没有。伢娃的。而且，这个光娃的。而且，妈呀！俺那毛水呢？人空的，你不来不得，啥表呢？哎呦！ 没打的那，别不会没看见无所谓。微微呢，微微没笑呢，弯弯说的，弯弯过来没？哈，哎，是俺讲讲讲，俺是俺亏了，我来，我来，哎，我来，不然没有了，没亏，俺讲，俺没讲没有，哎，没有俺讲了嘛咯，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 
啊，不是你们那个那边。啊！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 
ไม่รู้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 
ိတ်ကဘယ်ပေါက်ကပြန်ထောက်သွားမှန်းတော့မသိဘူး။ဟုတ်ကဲ့။ဒါပေမဲ့ကျွန်တော်လူငယ်ချစ်ကြီးရဲ့။ဟာ။ဒါပဲလား။ကျွန်တော်လည်းလူငယ်ပဲ။ချစ်တတ်တယ်။သူ့ဘက်ကစလို့ရှက်ရှက်နဲ့ပြန်ပြောရတယ်။ဒါပေမဲ့ကျွန်တော်ကအရှက်ရှိရနော်။ဟုတ်တယ်ဦးကြီး။ကျုပ်တို့ကဂုံတိတ်ကရှိတဲ့မျိုးကဆင်းသက်လာတာဆိုတော့ရှက်တတ်တယ်။ဟမ်။ဒါတော့ဘာလို့ခင်ဗျားရှက်တတ်တယ်ဆိုတော့ကျုပ်တို့ကအရှက်မရှိတဲ့လူပြီပေါ့။ခင်ဗျားဘာစကားပြောတာလဲ။လူစကားပြောလေရှင်တို့နားမလဲ။ဟာ။လူစကားပြောပြီးနားမလဲဆိုကျမတို့ကဘာဖြစ်သွားလဲ။ရှင်တို့ကလာလူစကားပြောပြီးလူလိုနားမလဲတဲ့လူတွေ။ရှင်သားကိုလူလိုနားလဲအောင်သင်ထားလိုက်အောင်ရှောက်ရှောက်ကြိုက်မနေနဲ့လို့။ဟာ။ကျမသားရှောက်ရှောက်ကြိုက်နေကျမတို့ကဘာဖြစ်သွားလဲ။ခွဲပေါ့။ဒါဆိုငါခွဲဖေပေါ့။ဒီမှာရှင်သားကိုလေကျိုးလေးကိုခိုင်ခိုင်လေးကြည့်တာနော်။သူများခင်နေတယ်ဝင်စားနေတယ်။ဟမ်အခင်းအမေသားတော့ငါတော့ဘာဖြစ်သွားလဲ။နွားနွား။ဒါဆိုငါနွားပဲဖြစ်သွားပြီပေါ့။ဟဲ့။နင်းစကားပြောတော့မယိုင်းပါလား။အင်းမယိုင်းလို့ဘာလို့ယိုင်းတာဒီကွာ။ဘာဖြစ်လဲ။အောင်းမမင်းကမြန်ငါ့ကိုပြောရတယ်လို့ဒီမှာမင်းလို့ငါအရက်ပုံတောက်နေကောင်မဟုတ်ဘူး။တရားနဲ့ကြမ်းနေတဲ့ကောင်သိလား။အဲတရားလေတရားလေ။လေဘေးမှာပရိဆွဲပြီးတော့အရက်ချက်ရောင်းစားနေတဲ့ကောင်များကွာတရားစကားလာပြောနေသေးတယ်။မင်းရင်ရင်ကျကျပြော။မင်းမရင်ကျလို့ငါမင်းကြည့်ရတယ်ကွာ။မင်းဘာဖြစ်ကျလဲပြော။မင်းမူမူရွေးရှောက်ပြုံးနေ။ဘာလို့ရှိလဲဘာဖြစ်ကျလဲ။ဟာ။ဟာ။ဟာ။ထုတ်ကပါပဲကွာ။ခင်ဗျားတို့တော့ကြာသမ်းပါ။ဒီမှာခင်ဗျားတို့မိမာတွေကိုခေါ်တယ်ဆိုတာဒီကလေးတွေကိုတွန်းသိမ်းဆုံးမဖို့အတွက်ကျုပ်ကခေါ်ပြောတာ။ခင်ဗျားတို့ပါဗျာ။အခုကမင်းဘာကောင်လဲငါဘာကောင်လဲတွေမကတော့ဘူး။ခွေးတွေရောနှွားတွေရောပါလာပြီ။ဟမ်ဒီခလေးနဲ့ရောက်တယ်ခင်ဗျားတို့ကပေါ်စောနေတယ်ဒီမဦးကြီးကျောက်ကဒီကောင်တွေနဲ့ဆံဖြစ်နေတာမဟုတ်ဘူးနော်မိဘမျိုးရိုးအစင်လာတဲ့ဖြစ်လာတဲ့ဒီအစင်လာကိုကျောက်ကထိမ့်သိမ့်နေတာဟာမဦးကြီးကျောက်ကလည်းဒီကောင်နဲ့ရံဖြစ်တာမိဘမျိုးရဲ့ဂုံသိက်ကထိခိုက်မှာဆိုလို့တမိုင်းပေးတောင်းဝင်ရရံဖြစ်နေရတာတယောက်ကလည်းအစင်လာတယောက်ကလည်းတမိုင်းပေးတောင်းဝင်အဲ့ဒီတော့ခင်ဗျားတို့ဒီနောက်နောက်ရံမဖြစ်ရအောင်ဒဏ်ရိုက်တဲ့အနေနဲ့ยัวยำบงงูเด้อกูเตี่ยวตะไต้สิแท้ปีนหนอปีนได้เลยจ้ารอบตะกาแทบขึ้นปุ๊ดละ2ไต้จุแท้ทามเป้มาตบไปเลยครับโอเคดิบ่าวจี้ฮะดิกอง2ไต้จุกก็3ไต้แท้ทามเป้มาขออยู่ไปเลยจ้าเป้มาเป้ออกมาเอ้ขะมย้ารู้มีซ้าสู่นะสู่จ้ามาจุกบะโลผีชี้ยามเลยสรแล้วไม่ติดหรอกบ่าวจี้อ่ะเฮ้ยเอานี่ซ่อบ่าได้กว่าอีสันลามาล่ะตุลามามล่ะมองงาติจาเบ้จ้องอยู่จ้ะมาเลยเอลุเว้ยพี่อ่ะมั้ยเลยกัวอ๋อติจาจ้ะไม่เปล่าไหนหูมาอูซอเอลุเว้ยพี่อ่ะอ๋อมิ้นเปล่าတော့อีสันเนี่ยดีมาติจาฉิ้งหน้าซอဟုတ်တယ်งาตูเนี่ยดีมาฉิ้งหน้าแม่นเลยだแม้ตูดีโอลามลามล่ะมล่ะซองาบ่รู้ติมาเลยอ๋อยาๆๆบาเว้ยพี่ๆเนาะอีสันลายเนาะมิ้นอภิเพิ่นหลุช่าไล่เบ้ฉิ้งหน้าในเนี่ยโอ้อีสันลาบี้ซอเลยอ่ะเฮ้ยอ่ะเอ้าอาฉิ้งนี่ก้าวลุဟုတ်တယ်โตเลยจ้ะดูดีกว่ามิ้นอ่ะอุ๋นเนาะก็ต้งซ้าลุยาตาบีโตเลยแยกขันน่ะเว้ยแยกขันมั้ยဟာဟေ့ပြောရင်းဆိုရင်ဟိုမှာအိဆန်လာနေပြီဟေ့အပီပြင်းတော့ရှာလိုက်နော်ချင်းလေးကောင်းလို့ချင်းလေးကောင်းလို့ပြင်းတော့ရအောင်ဟာချင်းလေးကောင်းလို့ချင်းလေးကောင်းလို့ဟာကိုကြီးကစောင့်ညာကြပြီလားဟောမကြသေးပါဘူးကိုရိုးလည်းခုနမှရောက်တာဟာဟေ့ငါတို့စောင့်ညာကြပြီလေဟာရောက်တယ်မင်းဘာတို့ကတိုင်းမင်းနေတယ်။ဒီပါဆောင်းဆောင်းငါတို့ရှောင်းမင်းပဲတိလား။ဟဲ့ဘာလုပ်နေလဲ။ဒါလေးသွားမေး။အာဒါချင်းနေရကြပြီ။အဲ့ဒီအခွန်လေးကိုစောင့်နေတာ။ဟုတ်ကဲ့ပြေးလိုက်ပါဦး။တောင်းတာ။ဟုတ်ကဲ့။ဟဲ့ဟဲ့ဟဲ့။ Isan ။ဟိုကွာ Isan ကိုတွေ့ကျင်နေဆိုတော့စောင့်အောင်ပါပေါ့။
คนนี้ซะอ่ะอีสานเปล่าเนี่ยชื่อเลยซุบาเปล่าไม่รู้เลยโอ้คุณน่ะตังเงินจริงเนี่ยเปล่าว่ะมิ้นเชิงเนี่ยเหนียวเด้อีสานลาเลยซุรู้สิเนี่ยอะอาชีพนี้ก้องหลุเพ้เด้อะเอาล่ะโอ้ไม่ติดหูเลยบ้าอาชีพนี่แหละอือตังเงินจริงเนี่ยเปล่าเลยอีสานลาลุสิเนี่ยโหตุละกระดูกไก่เนี่ยพี่รอเด้อชิดเด้อซุเลยสกาวเปล่าเด้อโหไอ้นี่หลุเปล่าจริงอ่ะมั้ยไม่ติดหูเลยกูว่าตากูซินาซ้องเพ็ดบ่บ้าแหละ คนนี้ซอตังเงินนี่เนี่ยเปล่าไปรู้เปล่าล่ะตาบ่ฮะตังเงินนี่เปล่าไอ้สังลาเปล่าล่ะอ๋อหมอบ่อูตรุ่มเหมี่ยวไปอ่ะตะตะไปแม่กูเห็นแน่มาอีสังเปล่าจริงๆสกายอ่ะตะตะพาเมียนแล้วไม่ติดอีสังเนี่ยเปล่าดาชื่อเลยซอแล้วเมียนเปล่าเลยตอจากูเองนี่ตัวรู้สิปฏิณาตัดมั้ยเนาะกูอีใส่จีดากูนี่ซอแล้วติดเหยล่ะเนี่ยตูเปล่าเสียชื่อเลยซอดีอ่ะเยซอมีไล่ล่ะแหละห่าอืออือบาอ่า อีสันกูกูเปล่าไม่สักกะตุ้มยายเหี่ยวไปรู้เปล่าไม่สักกะมองกูเห็นเนี่ยนี่นี่คักๆซีซั่นน่ะสักกะป่ะกูเลยอีสันชิอีสันกูบ้ามันไม่เปล่าได้อยู่เลยโอ้โหล่ะไม่ได้อยู่เลยอีสันอ่ะเปล่าไปตัวไปทีนี้ก็ไม่ถูกหรอกป่ะกูกูอีสัน เสร็จเลยสิ่งนี้บ้านไม่รู้ดอกนะกูเช็ดแต่รูปเปล่าไปเลยอ๋อบ้านไม่รู้ไม่ติดอ๋อดีมาเช็ดดีไปสูงนะแกกูมาเราเช็ดมันยังไงล่ะอีสันโอ้กูยังนั่งลงได้เช่นนี้เลยพี่เลยไปรอที่ยามาเลยเช็ดจริงได้ไหมพี่ไปรู้หรอไปพี่บ้านเลยอ๋ออีสันเส้นทางออกมาบ่โอ้โหบ้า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 บ
ปะเลยอาเราเนี่ยเต็มจีไล่อ่ะเล่นตาไล่อ่ะตะแกเราเนี่ยตะสาไม่ติดกระเด็บไม่ตีได้ไม่มาเป้เนี่ยยังแกมีดาวงายะมหามาเป้ตบปุ๊บมันเอาจริงๆลงอย่างบาดิเนี่ยไอ้สั่นเอาใจเนี่ยล่ะถ้าสมมุติเนี่ยตู้ไว้ล่ะฮะเอ๋วางไว้ป่ะเว้ยไอ้ตะลั้นตัวเราโกนี่ตั้วไม่รู้ตะเนี่ยตาอ่ะโอ้ยใหญ่กว่าตาไปมั้ย คุณนี่สรุปอ่ะคุณเมียงกวนมันไม่เอาเลยแม้ตุ้ยเลยอ่ะลูกไอ้ยังกันซ้ายยังเด็กแข็งซ้ายเลยเล่นเราตีไล่ตัวเนี่ยสิมาเลยล่ะไปชินเจนี่ดิสุดดาวน์เลยสุดดาวน์ตอบบ่เนี่ยจิโลกูเมียจิเมียมาจิเมียมาเลสแตนเตอร์ดาวน์เนาะนี่เนาะคุณนี่ซอไอ้สันเปียมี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 ไอ้สันเปียม
ไปยัดสไลด์ตาคุณเนี่ยลิซี่นี่ตายไลด์ตาตัวมาหรอตัวจะไล่ยาตัวว่าหรอโดพ่อหลีเด็กกับพี่สี่เดือนเราที่ยังรับอยู่ยังวันนั้นเราไหมเฮ้วิววิกาบงฮะตั้งยังไงไม่ไหวไอ้ตัวมาตั้งไงจริงๆน้องสตาจ้างอะไรล่ะทำไมยังไม่สาวเนาะอากองชอบดิอัมเบลีสอรี่ว่าตั้งไงจริงๆเอาไว้เนี่ยจะมาเนี่ยตัวว่าอับยอดลงมาแล้วไหมล่ะๆตั้งไงสิ่งซื้อเนี่ยมาเลยไทยกองมาล่าอะไรเนาะแกเปียวบอกเบรอยาวดาวเลยคุณน่าไปยาวดาวยาวๆชิงนี่สิอยู่ด่าแกละท่านนี่นี่บอกนี่คุณน่าหูมาไปฟิตแกเปียวกูนี่บอกตู่อีสันเนี่ยตัวเองนะมาตัวเองบ้านเนี่ยเราเปียวละเงาเมาเต่าเด็กคุยเมาจะลงเมาเต่าเด็กเนี่ยเลยคุยมาพี่เนี่ยบอกเฮ้ยตีตัวได้ไปไม่รับย้อนหน้าเลยตู่เมาทุเรศวันเนี่ยเนี่ยเปียวละเลยมาลีวันเนี่ยมันนี่เนี่ยเนาะไอ้อะไรอารมณ์ยังจะแค่นิ่งกูได้ไหมเฮ้ยโอ้บ้าเงาบาร์เราหลุดแล้วถ้าเราปุ่นเล่นมีตอนนี้เราคิดจีมาเนี่ยบาร์เราปุ่นยี่จียังนี่ละเล็กตัวบุ๋มไงมาเลยเงาเปรอะปุ่นยี่จียังหลุดเลยเราดูว่าจะเตะไว้ไม่ยังดันเลยไอ้ซ่าเนี่ยปุ่นยี่จีเปียวเราไม่หูบุ๋มเนี่ยปงเซนเปียวนี่ละเนาะที่คิดจีอะไรแต่ซ่าเราอย่างไหนมาที่จ้าไม่เว้ยนี่เราอย่างละป้าเนี่ยจะไปไม่เอาตังค์มาเลยตัวบุ๋มไงวิ่งไล่จ้าปุ่นเนี่ยส่วนเลยดิแต่ส่งที่ปุ่นไหนมาดูดิฮะกูที่ด่าเนาะปุ่นเลี้ยงยันตาเล็กขี้จีมาเย็นๆตาปุ่นชาไลไอ้นั่นมาเยาจ่าลีเรียเลยงานรู้สิยาวละมาเนี่ยกูเนี่ยเลยนี่สิยาวละมาปอเฮ้ไม่เว้ยนี่เปล่าเราตะแก่ละฮะตะแก่ก็ไม่เว้ยนี่ปุ่นจีบมาเลยปุ่นยิงเราเราไม่ได้อะเว้ยเป็นเมื่อเป
เพื่อนเนี่ยกูอยู่รอจอกแกฮะอเมริกาเจ้าอย่าชิเลยเฮ้ลูกคุณยิ้มสว่างชิเลยเฮ้ลูกตาไหนแดนดูนี่เนี่ยคุณยิ้มกูสิชิดีเลยแต่เนี่ยกูไปรู้แล้วคุณแม่เลยน้องกูดูมาเป็นตาสีเจ้าเจ้าลงมายาปูเป็นบีเป็นบีอาจีจีก็เป็นตาไลฟ์บีเป็นบ้าเนาะจอดรถกัน ร้านน่ะสองนะสองมันจะพ่อหนูมาดูจอมเลยเดี๋ยวเราเก็บไปไม่ได้สิ่งนี้ไม่ใช่หนูถ้าไปว่าอะไรมันติวเฮ้ยนี่นั่นน่ะน่าจะบอกมีเจ้าเนี่ยแหละนะมีเลยโอ้โหนี่ก็ว่าเฮ้ยนี่ก็ว่ามีโน่เองแต่เด็กกูหนูมาดูพ่อเฮ้ย โอ้ประตูเนี่ยตีจนเลยพี่อ่ะฮิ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 
ไม่เดี๋ยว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 ไม่
没那把嘞。哼，走，多钱？我过多钱没我啥嘞。对嘛呗，本领面大嘞，肯定嘛，本领面大，本来的。如果要我们背背的喏，打过百六十块。哎呀，没背我们不都丢嘞？要要你嘞？哇，没毛头，记者，什么新鲜搞？嗯，哇，要加一点呗，乌塔拉沙拉，记者，哈。没有进来，当我们就没来这边有进来不？啊，这漏走过来的啊！哦，要呢，啊，没来着急啊！周一，周一，爸，周一嘞，阿姑一表在旁边嘞。哦，看来我了，阿姑一路看来呗。大妹，你是什么哩？好人有名没有？周一撇到啊？撇到我面那嘞？我这边哩，我这边周一了，周一路撇到了，忘了。对吗？明天再给你，哎妈，没修。啊，地多嘞呀！地嘞，地嘞，都没新房地落的，怎么来呀？那你们落的？啊，别说，我当没听见。我为啥表？喏，这地没修，这地多。给表把给啥嘞？给啥了哩？替我呢？哎，你还给啥嘞？哦，交点面啦。奥娜，奥娜，说哩，哥们，嘿，我想表哪嘞？你们这只恐龙呢？别想你，等有钱了，不浪漫嘞。相公嘛，没敢拉盘的身体要变，身边里面没，把将牛变哪来了？公没听嘞？他怎么修你嘛不？你哪里？嘿，把相牛哪来？啊，身边把人说嘛，我死了。好呀，公没我乱路变了。你别后悔，这都弄，我那点白表了，当我们这条表了没？弄来对了没弄啊？相公嘛哩，公没有人都这样对了，就这片哩，那没有乱嘞。哎。不不不，还没白表来的，白表来的，白表没留嘞，那干么嘞？你妈，哦，太乱了呗。细心的那表，那幺幺一没查嘞，幺查进来呀，你压身子嘞。哎呦，我路没对着没喏，哎呦，没多来着，没多来着，没丢来着么啦？对呀，对嘞，多来着，多来着，多来着。我表呢，盲偷的，哼，过敏没留喏，对了。这不中没？没听到，没听到，怎么嘞？有那个，哎，难说呢呗。十五趟，票。美丽，爸嘞，俺都低价嘞，昨天都估价来个。爸的嘞，哦，为啥呢？没水，小孩媳妇给大伯妈对面的水表，钱拿来都有账给他。爸，还有，你那表低价了，低价了，哎，再低价了，宝宝，没水也等下就看你过来，俺表来。哎呀，我操！呀，美丽，我妈对了，为啥要你？哎呀，我妈，没水要来了嘛？喏。哎呀。你还低价路了不？哦，我昨天低价也了。哈哈，也是那个不好啊，嗯。
โมสิอ่ะดีเซต้าบอกมาตุ่ยพี่แล้วดีซาติดตัวแล้วตุ่ยไอ้ญาเลยสงการุอยู่อ่ะญาซวยซูอยู่ติยะตาเนี่ยตุ่ยยะตาลุยยะตาอะราซวยโมสิเลยไม่จ่าเราอุปมาตัวตุ่ยละญาเรามาฮะเปี่ยวบาสกาเปี่ยวเลยมีบาสกาบาสกาเปี่ยวๆซะหุ่ดเลยงารุอยู่อ่ะญาซวยไดซวยเวซ้อนนอกโมสิไลกูไลมาเวเวซ้อนเนี่ยโมสิวาชิดต้องเปาะมาญาโหญามาเวอ๋อเจ็ดตะโดบะซะ ชี้ซาเลยปะซะชี้ซาเลยเอาต้าซาปะซะเลเลเอาเทรนเลยอ๋อพี่มาเหรอนี่มาทาเนาะวีซ้อซวยกองนอกกูดิมูซวยฟะละมาปาซีอ่ะกูกว่าบ่ปาซีอ่ะกูเอ้าว่าอะซุมีปาซะลงมาอ๋อปาซะลงมาอ้าวถ้าดิดิมาเหรอมีนูนะกองกูจะจีจั่วเลยตัวนาค้านได้เลย นี่งาชิ้นเนี่ยเนี่ยเอาย่องลายเนาะนี่ชิ้นเนี่ยเนี่ยเอาลายสู้ไปแล้วเนาะงาเอาเทมดีเนี่ยแกเปล่าเสียเสียสู้กับเปล่าหมดเนี่ยเปล่าเทมดีบอกว่าเนี่ยแหละนี่ทีเนี่ยเอาย่องลาเราเว้ยงาจีนะลาไปเปล่ามาบอกว่าอีซี่ไทม์เปล่านี่ไม่ทันหรอกโมเสย์ อันนี้เหรอลิปฐมาอุ้งเบี้ยวจินาลิเนี่ยไอ้โหเมลีสุดเลยตะลองตอนเนี่ยโจ้ว่ามาปัดตาสมาเนี่ยฮะไอ้นี่กองเนี่ยปัดตาดาวมีอะไรได้นี่ง่าในลงตาโอ้คุยไก่ในตัวเป็นจะสั่นในหน้าเลยเวซอ่ะนี่ทีเนี่ยที่โอ้ง่าสกาเบี้ยวจินเนี่ยสูบีขอไล่ตาลิ มีเรื่องมาเก่าเนี่ยเบี้ยวจินหรือล่ะแต่ชาเบี้ยวจินไม่ใช่หรือล่ะใช่ป่ะเนี่ยเบี้ยวจินหรือล่ะใช่ป่ะเนี่ยเดี๋ยวชาเบี้ยวจินไม่หายไปหรอไม่หายสิอ่ะไอ้เบี้ยวไม่สนแล้วมันเบี้ยวโอ้มาอภัยโอ้ตั้งไงเจ้าตัวไม่สนไปขนาดเท่าไหร่ใช่ไม่เอาไอ้บ้าไอ้เบี้ยวไม่หาโมซี่อาลีเนี่ยลูกจี ลูกจีฮะทำไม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 ทำ
你母的波的路波啊，叫起来讲的，慢点，哈，爸爸，多少米多啊？美丽，美丽，我那母猪家嘛，新来的，鸡妈都是从家过来喂，让我们进来不？我讲侬老抓着我哇！你不说嘛，我得偷两块米。哎呀，还叫不要呢？姑娘不叫，姑娘不问的，我给你拿表呢。所以吧，我要马路。哎，我来家嘛，母猪嘛，别吃不来。阿拉不要了。为啥？啊？没没来我来啥钱钱来的？俺妈讲的不行。好了，爸嘞。没来我来别娘背呀腰哦，母水我来没半山弯腰路。我肚皮有纹龙瓜，肚皮也阿平在吧？边家用酒渣嘛，不过。哎呀，阿表你阿拉没乌过。哇，这个碰到些的话，阿低路钱阿平有标注的，但米路钱哦，阿平有标注阿没的话。哦，大叔阿弟弟，
โมสุยาเอาเปลี่ยนใจเอาตู้เผออู้พูญีโอ้อะยังต้องลิเผ่าเอาลุบปี้ตั้วอยู่สู่เอาได้มั้ยล่ะอ๋อเป็นไล่มาတော့จ้วยရှင်นี่แหละဒီမှာဟောက်ငါပြောခြင်းน่ะအဲ့လာမဟုတ်ဘူးမှာပြုတ်စုတယ်ဆိုတာမှာအလိုက်တိတက်ဖို့ပြောတာငါသာဝေစောအာမင်းတော်တော်တုံးပါလားကွာဒါမျိုးကြတော့မင်းအာသွားပြီဟဲ့လားမင်းမကိုဖိုးကြီးကြိုက်တဲ့လက်ဆောင်နေပေးပြီးတော့ဝင်ရောခိုင်းတာလုံးခိုင်းတာအဲ့တော့ပြောတာကွာ แม่พ่อนี่ใจแต่เล็กสองนี่ไปพี่รอวินยอไคนะลงไคนะไอ้เราเปล่าล่ะกว่าแม่พ่อนี่เนี่ยเสียบีซ้อพี่ส่วนกว่าตู้ตะมี้เนี่ยแหละแม่ยายนี้ตัดซ้อพี่บ่กว่าพี่รอแม้ไม่เจ๋มนะผิดดีแหละมีนเล้โหเลยตะคาได้ปัญญาไปพี่ซ้อพี่กว่าเมียวซ้อมะลุอะแยตาไปไล่ตั้วดูยอตอเลยแม่ยีไม่ยอเว้นเนี่ยตู้ก็ตอกฉินเลยซะแล้วตอกไปเลยสิกว่าอะแท้6ตอแล้วเอ้ยยอญาญาไปถ้ามาญาญาตอกญาญาเต็มมาญาญาเต็มมาตู้ก็
ဟာဘောကွာမင်းပေးတဲ့အရက်ကျေးဇူးတွေကသူ့ဘော်တော့နင့်နေပြီကွာအဲ့တော့ဘိုးကြီးအသေးခံနေကြတော့သူ့သမီးပေးပြီးတော့မင်းကိုကျေးဇူးဆက်သွားမှာဟုတ်ပါဦးဗျာဘေးရတယ်တော့ရနေမိုးဆိုရသူ့ဘေးကိုအရက်တိုက်ပြီးတတ်ပါတယ်ဆိုမှကျွန်တော်ကအမုန်းကြီးမုံမှာဟုတ်ပြီဖြစ်နေပါမယ်တခြားကူကြာမှာဟုတ်မယ်ဗျာရေကျေးဇူးရနော်နောက်လည်းလာပြီ อะไรนี่เผยสิล่ะใช่เหรอไอ้เนี่ยอะไรงาเผยไม่ใช่อยู่ซะโลษิยเนี่ยงาปักแก่ไปแล้วมั้งบ่บ่ว่างาเน่เผยสิล่ะนี่งาเผยคันแล้วมั้งอ๋องาเน่เผยเนี่ยอศีลดีเลยฮะเนี่ยงาเผยเนี่ยอศีลดีจริงนะเฮ้วีซ้อเหรอเนี่ยก็เลยไม่ทิ้งเอาเนาะงาเน่อยากจ้างให้มาไอ้ทีเนี่ยติล่ะโอ้เฮ้ไอ้ชอบโยนเนี่ยดิเนี่ยงาเผยเนี่ยอศีลดีจริงนะสู้อ่ะอ้าหมู เน่เผยเนี่ยอศีลดีจริงนะสู้อ่ะงาเน่อยากจ้างให้มาไอ้ทีเนี่ยติล่ะโอ้เฮ้ไอ้ชอบโยนเนี่ยดิเน่งาเผยเนี่ยอศีลดีจริงนะสู้อ่ะงาเน่เผยก็ก้องๆสั่นๆจริงนะโหเปล่าล่ะเปล่าๆเปล่าๆไม่เอาซะสั่นๆจริงนะเว้ยอ้าวมึงอ้าวๆสั่นๆจริงนะไอ้บ่ายอ่ะป่ะล่ะน้าชื่อเสียไอ้ป้ายล่ะเปล่าเนี่ยแล้วก็ขอเว้ยมึงดูๆๆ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 ๆ
တွေဥလို့ကျွန်တော်လုပ်ဆရာရှိတယ်ဟဲ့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 ဟိုထိုင်ပါဗျာထိုင်ပါဗျာစိတ်ကိုချုပ်ပြီးထိုင်ပါကျွန်တော်ပြောဆရာရှိတယ်ဗျာဟဲ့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 ဒီလိုရဟိုတရေရလေးကျွတ်ပြီလေအဲ့လေတရေကျွတ်ပြီဆိုတော့ဝါကျွတ်ပြီပေါ့ဗျာအဲ့လေဟုတ်တယ်အဲဝါကျွတ်ပြီဆိုတော့ဟိုကျွန်တော်တို့လူငယ်တွေကလည်းလူငယ်တွေဝတရားအတိုင်းဟိုလူကြီးတွေကလည်းဟိုလူကြီးတွေဝတရားအတိုင်းဟဲ့အောင်ပေါ့ဗျာမင်းစကားငါတို့တားဖတ်နေအောင်တော့အန္တရာယ်မကင်းဘူးဖြစ်နေတယ်နော်အန္တရာယ်ကမှဥလိရယ်ဆုံးအောင်တော့မှဟိုဒီလိုကဟိုလူငယ်တွေကလည်းလူငယ်တွေဝတရားအတိုင်းဟိုလူကြီးကြီးတွေကိုလာပြီးတော့ကြော့တယ်လူကြီးတွေကလည်းလူကြီးတွေဝတရားအတိုင်းလူငယ်တွေကြော့တာကိုခမ်းပြီးတော့စုတွေပြန်ပေးတယ်အဲ့ကြောင့်ဥလိတို့ဒီမှာကျွန်တော်ကပစိုးလေးနဲ့လာကြော့တာပါဩမင်းကလည်းပစိုးလေးလာကြော့တာပစိုးလေးလာကြော့ပါလေပြောလိုက်ပြီးရဲ့ဥစ္စာအရေးကြီးတာကိုမပြောမနဲ့အရေးမကြီးတာတွေလျှောက်ပြောနေတယ်အာကဲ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 နဲ့ရှင်းပြတာပါအေးလာကြော့ဆိုကောင်းတာပေါ့ကွာကဲကြော့မုစီလာဖိကြော့ပါเอ้ดีลินดีเบียโอ้ไม่เอาเฮ้ยนี่มาโดดแทงกระโดดเนี่ยแทงกระโดดเอาโดดแทงกระโดดเนี่ยนะนี่ตัวยาวกุบี้ตัวดีไซน์นี่ไม่ได้อ่ะอลกาพี่เนี่ยมาซุลูกบ้ามาอลกาพี่เนี่ยจองดูตัวง้าอ๋อญาไรกระโดดนี่ล่ะงาตะมี้โอเคเนี่ยไม่เดียวแทงกระโดดโอเคโอเคโหอูรีกระโดดมั้ยเนาะจนเลยอูรีโหกายกันวสีกันมโนกันเนี่ยเปลี่ยนมามีเกยบาดเอ้ยตลอดนี้โหเปลี่ยนมามีเกยดาบาเอ้ยบาอีบาอีบากว่าเนยอญาอ๋อนี่บาเปลี่ยนมาดาบาเปียเฮ้ยเปลี่ยนเปลี่ยนท่านน่ะโหเปลี่ยนมาตลอดမင်းကလာကြောလားငါလာဆဲနေရလားဟမ်ဦးပြမမိတာနေခွန့်လို့ပါလို့ကြောပါတယ်အေးကဲပြမမိတာခွန့်လို့ပါတယ်လူရင်စန္ဒတလုံးတော့ရတယ်ပြပါစေဗျာတည့်ရဆိုးလေးရပါလိမ့်ဗျာကောင်းတယ်ကွာဒီစီလေးငါမရှိသေးဘူးတော်ပဲအကြကျွန်တော်ဒီစလားအေးဦးဘယ်အရာတော့ရှင်နေတာဗျာဟုတ်လားသတိမကျိုသေးလို့ဝါမကျိုသေးလို့အောက်အီးပြီးဆောင်တယ်ကိုဝါကျိုပြီဆိုတာနေဦးလေးတက်မြေလာတာဗျာဟဲ့ဟေးနော်ဟောက်มีบาลงเนี่ยฮะวาจุโลลาดาวล่ะวะเอ้ยๆๆเอาหมดวาจุโลกระโดดเนี่ยสู้ลาดาวน่ะรู้เปล่าเนี่ยโหฉันก็เลยอุลิโววาจุลากระโดดล่ะเฮ้ยตัวเจ้าตัวหน้านี่อ่ะมีปะซู้ด้วยเนี่ยกระโดดเนี่ยมึงกูอ่ะกระโดดเสียปิสิช้าลูกจานเนี่ยห้องนี่เนี่ยแม่งล่ะกระโดดอ่ะนี่ลูกว่าจานเนี่ยห้องนี่แม่งใส่มาอายสิดิมึงโหลจริงเปลี่ยนเอาไปแล้วเฮ้ยเปลี่ยนอยู่วะเลยว่ะดูเนี่ยบาเนี่ยลากระโดดมึงว่ะฮะห้องนี่เปียวไปชอบโดนเนี่ยไปชอบไม่ติดชอบไม่ยอมเนี่ยห้องนี่โหเนี่ยจานเนี่ยห้องมาเลยเราอยากโหว่าแท้ๆ
อุ้ยอุ้ยอุ้ยอาจารย์จะลากระโดดลากระโดดเลยอ่าไม่กว่าดูดิโอใครอยากจะมาอยากไปเล่นเนี่ยลากระโดดอะไรหลุดเนี่ยไม่กล้าเลยจ้าอย่าฮะตู้ซีนะจิ้งจกชิ้นเนี่ยกระโดดมาสิกว่าไม่อยากไปเล่นวิบย้อนเลยซีนะซีนะซีนะเอ๊ะแกกระโดดกระโดดกระโดดเอ๊ะพงจีบาดีเต้ชีบาดีอันนี้มันก็เสียงแรงนะกว่ามันกระโดดดูมันต้องสู้เลยตู้ไปเลยอ่ะโอ้โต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 โ
tin ni lah baik gua. Dah, dah, dah. Tiga main kau, tiga jitu dia naik. Aule, cuma pasal ni lewat caya lalu. Pasal apa? Macam ni aku. Pergi apa biarlah. Okey. Oh, ajar beli nak orang di kau biarlah macam ni lalu. Pergi apa? Dua dua kerana kerana macam ni. Mana lepas saya beli? Biar ni. Biarlah. Tapi kalau kau ni. Aule, pasal ni jual ni biar. Tapi, biar pasal ni tinggal no. Oh. Ayah. ไม่เงี้ยบาดีเลยกว่าชกแกซะดิไอ้หลูอี้ชกแกปอกเลยเนาะอ๋อๆไอ้อี้ชกเลยอี้ปั่นมาอยู่ไปอยู่ครับพ่อพ่อนี่ไปอยู่ตู้ตะมี้งามาไม่เออมามามาเผ่ามามามากูมาเผ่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 ามามาก
ตมี่ใช่ตมี่อภิเมียเอาอ๋ออภิเสบวยว่าอัชเปลินล่ะจ้าก้วยมาสรุปตมี่จ้าแล้วแท้ๆเนาะอ๋อฮะอ้าบาดิมีรุเนี่ยบาดิผีเนี่ยแหละติเมอภิว่ามีเสียชื่อเลยสรุปอภิอัชเปลินเปียลงมีเนี่ยหมดติมาง่ามีเสียชื่อเลยสรุปดีวินซ้อเนี่ยมีเลยเนี่ยอภิมูนี่แล้วไม่เข้าตรุมูนี่แล้วไม่เข้าเนาะบาพี่รู้พี่ล่ะกระโดดอืมตรุอภิโอเปิ้มมาท่าลงนี่มาบ่ปิ้มมาจริงปิ้มมาอยู่ เปลี่ยนมาเนี่ยตะมี้ก็เปลี่ยนมาบ่อ๋ออภิยะแหละตะมี้ก็เปลี่ยนมาตะมี้ก็ลากระโดดอ่ะอภิยะแหละตะมี้ก็เปลี่ยนมาตะมี้ก็ลากระโดดมาบ่เอ๊ะมันบ่เนาะตรุอ่ะตีๆชะๆก็ลากระโดดอ่ะอภิยะแหละอภิ้วตรุอ่ะตีๆชะๆก็เปลี่ยนมาทาลงนี่มาบ่โหนี่ชื่อมาเนาะนี่ไทเซียนเนี่ยอันนี้ปิ้วออกมั้ยดีกองนี้นกองอ่ะงาตะมี้ก็แจ่นี่ล่ะฮะหุบเด้อภิยะเอ๊ะถ้าแม้เลยตะมี้อ่ะไม่ซึ้งซ้าได้
ီးမင်းလေးကိုပဲစဉ်းစားရမယ်။အော်ဖေကလည်းဝေဆော့ကဘာဖြစ်နေလို့လဲ။ဝေဆော့ကပန်းမဲ့ဆိုင်တက်တာ။အရက်မချစ်တတ်ဘူး။မင်းလေးကအရက်ချစ်တတ်တယ်။အဖေတို့ကနော်အရက်နဲ့ပတ်သက်နိုင်ရောမနိုင်ဘူး။နှခါခွဲတယ်ရ။မာ။မိမနဲ့နှခါပဲခွဲခွဲသုံးခါပဲခွဲခွဲတဲတော့ခွဲ။မင်းလေးကိုပဲစဉ်းစားငါပလင်းတော့ကအကွဲမခံနိုင်ဘူး။မှတ်လား။ကျော်နေဆိုဘာလို့စဉ်းစားနေရလဲကွာဣဆန်ကြောင့်ဣဆန်ကြောင့်ဟာဖေကဣဆန်ကြောင့်အဲ့လောက်ကြီးစဉ်းစားနေရကွာမင်းကလေဟိုမင်းနဲ့ဣဆန်နဲ့အခြေအနေကလည်းကောင်းနေမလားအခြေအနေကရွှေပဲနော်ခက်တာအဖြေအဖြေငါသူ့စီရအဖြေကိုဘလို့ရောက်အောင်လုပ်ရမလို့စဉ်းစားနေဖြေရောဟောဒါမြန်နေဆိုရဒီမှာဖားကန်ကြောက်တူးသမားရဲ့စိတ်ထဲမျိုးမင်းမွေးလိုက်ပြီးပြီဘာလဲကွာဖားကန်ကြောက်တူးသမားအေးလောက်ပါဟာမင်းရလေကွာမဒီချင်းမရရင်ဟိုချင်းရှေ့ချင်းမရရင်နောက်ချင်းဇွဲမလျှော့ပါဘူးဆိုတော့တချင်းနေရလို့ပေါ့ကွာမင်းကဘိုင်းမဲလည်းမသိပါဘူးကွာအရှိချင်းတွေရောနောက်ချင်းတွေရောဟာဟဲ့မင်းဘာလျှောက်တွေးနေရလဲငါပြောတာမင်းကိုဇွဲမလျှော့ဖို့ပြောတာဩစောစောစီစီကအဲ့လိုစကားကိုရှင်းရှင်းလင်းလင်းပြောပါလားဟမ်ငါတို့နေရလူတွေကလေစကားပြောရင်အရင်ကြီးတဲ့စကားကိုချန်ချန်ခဲ့တယ်ဩဟုတ်ပါပြီကွာခဏနေပါဦးငါစကားကိုဆုံးအောင်နားထောင်ပေးပါဦးဒီမှာကွာငါပြောနေတာကွာမင်းနေခင်းဘက်အဖြေတောင်းလို့မရညဘက်ဘက်အဖြေတောင်းလို့ငါကပြောတာအေးသူ့ကိုကိုဘရှင်ကညဘက်ဆိုရင်အိမ်ပြန်နောက်ကျတတ်တယ်လေကွာကိုဘရှင်ပြန်မလာခင်မင်းသွားပြီးတော့အဖြေတောင်းလိုက်အေးဟုတ်တယ်ဣဇာသူ့တော်ရင်မအိတ်တာလေဟာအဲ့ဒါတခါတလေမှပါကွာမင်းကလည်းဟုတ်တယ်ဟင်းအဲ့ဒါတခါတလေမှဒီကောင်ပြောတဲ့အကြံမှန်တယ်ကွာနော်သူ့ကိုကိုဘရှင်ကြီးအိမ်ပြန်နောက်ကျတဲ့အချိန်တိုင်းဟဲ့မင်းတို့ကခွင်မဲဒီကမင်းတို့ပြည့်တဲ့ကျမစိုးကွာဟင်းကူလုံးတော့ကနဲ့အကြံထွက်တယ်ဆိုတာဒါမျိုးတော့ကွာဟောဘာလဲမတူလား
มีบ่นะมามีหลุเนี่ยอีสานขึ้นได้ครับเอ๊ะเนี่ยเนี่ยมาแล้วใส่เนี่ยไม่ใช่อ่ะแล้วมีหลุเนี่ยอีสานเป้จ๋าเลยกว่าเนี่ยตัวกูส่งให้เนี่ยเช็ดหลุมีหลุนี่ล่ะไม่จ๋าเนาะนะขนาดนี้งาตีชาจี้เอาหรอพี่สันนั่นๆๆจี้ล่ะหลุอ๋อเมียอ่ะเลยกว่าส่งจ้องน้ํามาแล้วจี้พี่กว่าเมียอ่ะเลยอ่ะอะล่ะขึ้นได้เนี่ยอะล่ะขึ้นได้กว่าเป้จ๋าบาเลยกว่า เฮ้ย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 
哎，大姐，哎呀，我那个叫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 ，我
อีสันกูสิวช่องลาเนาะกูว่าดิลามาลาบามาลาลุใส่ปุ่มดีอ่ะล่ะกูนี่ซอกูว่าดิลามาลาบามาลาลุใส่ปุ่มดีอ่ะล่ะกูนี่ซอจม้าช่องตะคู่เมินเสียชีไม่เปียเสียอีสันเอาใจเนี่ยล่ะกูอีบ้าช่องใจเนี่ยล่ะกูอีบ้าช่องฮะบ้าโอ้จองลูกกูว่ากูบ้าช่องใจเสียล่ะกูตะแกใจตาเตียอีสันถ้าสวยเนี่ยไอ้มาอีสันไม่ใช่เนี่ยแต่ไอ้กูบ้าลาลุตาเลยกูบ้าช่องลาช่องอ่ะบ้าด้วยโอ้จองลูกดิปะสักก็เลยช่องๆมาให้ทอดๆนี่ดิโ
ရမှာသား။ဣဆန်အိမ်မှာမရှိဘူးလေ။အတော်ရင်သွားရတာ။အဲ့တော့ဟိုကောင်နေပေါ့။ဣဆန်အိမ်မှာရှိရဲဆိုတော့မင်းမရှိရင်သွားကြည့်ဆိုကိုကလာကြည့်တာ။ဣဆန်။ကိုပါကြောင့်ဣဆန်ကိုခဏခဏလာတည်လား။ဣဆန်ကိုချစ်လို့အားကြောင့်ခဏခဏလာတွေ့တာ။ဟိုနောက်ဆိုအဲ့လိုမလာနဲ့နော်။ကိုကြီးဖရှင်သိလို့ရှိရင်ပြဿနာတက်မှာ။ကိုကြီးဖရှင်ကဣဆန်ကိုဘယ်လောက်ချစ်တယ်ဆိုတာလဲကိုနေစောသိရတာနဲ့နောက်ကိုအဲ့လိုမလာရအောင်နော်ကိုနေစောတွေ့ချင်တယ်ဆိုလို့ရှင်ဣဆန်ပဲလာခဲ့မှာပေါ့ဟိုအဲ့ဒါဆိုလို့ရှင်ကိုကိုချစ်တယ်ဆိုတဲ့စကားအញ្ញံပြောပါလားဟောတွေ့ချင်တဲ့နေရာကိုလာခဲ့ပါမယ်လို့ပြောတာကိုအဖြစ်ပြီးဖို့လိုသေးလို့လားဟိုကိုကလေဟိုဣဆန်ရဲ့အဲ့ဒီနှက်ခမ်းချစ်တယ်ဆိုတဲ့စကားဒီနိုင်နဲ့ကြားချင်တာဟာရှက်တယ်လေမပြောချင်ပါဘူးNa
우리예 에 우예 아 미안해 과디마 리데네 마서 미안 나매 라코 아 띠데 다 리뷰 쟁 소아 띠비다 아 리뷰 쟁은 못 벼워 다 민글라 쟁로 코레 노 민글라 쟁 맞다 민글라 쟁마 민글라 시와 아이 마 띠 우리 뒤에 우예 우예 리미 마 보여 อะไรคลิกอะไรก็เล่นเดี๋ยวเลี้ยงปุ๊ดละโอ้อภัยละยีเมียวบ่าเมียวเนี่ยยีจีน่ะบ่าติเมียเฉิงซ่าลีเนี่ยลุบป่าวตบมาติแกกูเลยเนี่ยเนเนมิงลายูได้มั้ยกิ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 
Tak suka kau nak boh? Korea, Florida, Kukua, Musia, Bali, Taya, Suki, oh, terus dah hujan ni, leh. Hei, Taisan. Oh, bahasa Cina dia, ngapa awak biar? Tutup asam dia. Masabu. กองน่ะว่ะมากองเลยดิฮะมากองเลยมาชื่อมาจิวีซอตุล่ะอูนี่ตะมี้อเปียขอโทษหมดจูซานี่เลยฮะนี่เนี่ยตะเนี่ยตะมี้ซาผิดเนี่ยฮะบ่ฮอดบ่อูเพยบ่ฮอดบ่อูอะลุงเราบ่ฮอดกูเลยโหโมเซนเนี่ยจันเราเนี่ยอูลีตะบ้าตุไล่พี่ซอตีกว่าล่ะฮล่ะอืมฮะเอ้าอ๋อตะมี้เนี่ยไม่ออกมาเป็นตะบ้าตุเอ้ยโหโมอ๋อมามามูอะลุงตะบ้าโหตุเนี่ยอติแท้ป่ะโหตะบ้าตุเนี่ยลุตีกว่าถิ่นเนี่ยลุเปียล่ะอ๋อดิยักก
မနာလို့ဖြစ်လို့တဲ့ဟိုနေရဦးလေးကိုလာကြတော့တာပစိုးတုံးတယ်အေးလေလာပြန်တောင်းပန်ယူသတင်းကြားတယ်ဒီကောင်မရိုင်းလာကြီးလားကျင်းလဲဟဲ့ဟဲ့ဘာလို့နေထိုင်နေလဲမမြင်ဘူးလားအေးဟာအဖေအဖေကိုစကားတော့ရိုင်းနေကြီးလားကျင်းလားဟဲ့ဘာအဖေလဲဟာပါလို့လေအဖေရရွယ်ကိုရိုင်းရိုင်းဆန်းပြောရလို့ပြောတာလေအဲ့လိုပြောဟဲ့နောက်ရတယ်ရတယ်လူကြီးကလည်းမြင်ရတယ်နားရုံလားဟုတ်ဆရာဘာလို့အော်ဟုတ်ဘာမလို့ပါဒီလိုပဲစကားပြောလို့ညာပြောတယ်ပစိုးတုံးတယ်အတွက်နဲ့တော့ရစ်တီရစ်တီလာမလို့နဲ့နော်မင်းမစိုးနဲ့လိုချင်တာဆိုပြောင်းယူသွားဟာမဟုတ်တော့ဦးလေးလည်းဦးလေးမစိုးတုံးတယ်ဦးကျွန်တော်ဘာလို့ပြောင်းယူပါလဲမယူပါဘူးမင်းမပြောင်းယူမှာဆိုအမယူမပြောင်းအောင်သူပြောလို့လေပြောပြောတာမလေဟာဟဲ့မင်းဘယ်လိုမှမင်းပြောလို့လေအော်ငါလည်းကြားလေကြားလို့ငါဖြူကလာပြောတာ။ဒါမဲ့စကားကိုဘလောင်းမလေးပဲတော့တေးချပြောဘာသူပြောရတယ်ပြော။ငါပြောပြီတစ်စင်းစံစင်းကြားလို့ဒါပြောတော့ပြောပြီ။ဟုတ်ပါပြီ။မင်းကဟမ်မင်းမိုးဆွေနောက်ကိုကက်ချင်တာနဲ့အရက်တော့ဘောကတော့ပြီးဘာမှနားမလဲတဲ့။ဦးလေးကိုဘာမှသုံးချတယ်။ဟဲ့ဒီကအောင်တန်းကြတယ်။ဒီဘာပြောလဲ။မင်းဘာပြောလဲ။ဒီကောင်အောင်တန်းကြတယ်လို့ပြောတာပါ။ဒီကောင်အောင်တန်းကြတယ်လို့ပြောတာ။ပြောပါ။ဟုတ်။ဘာမှပြောမနေနဲ့တော့။နော်။မင်းငါနဲ့လားပတ်သက်နေ။ငါတမီးနဲ့လည်းပတ်သက်နေ။ငါဆိုင်တာကိုလည်းမလာနဲ့။သွားတော့တိုင်းနော်။ကူရရလေဗျာဒါတော့လုံးဝမတရားဘူးကျွန်တော်ကတော့စိုက်နာမကက်နေတဲ့ဟမ်စကားဘလောင်းမလဲပြောနေကလင်ကြီးချင်းကောင်ကတော့အိမ်မော်ခေါ်တင်ထားတယ်ဟမ်ဟဲ့ဘာအိမ်မော်တင်မှာသူကသူဈေးလာဝင်တာနော်သူကွာရောက်နေဟဲ့ပါပါပါနေရတော့ကွာဘာဆက်လို့မလဲကွာငါ့အကြံဉာဏ်လေးပါလေပေးကြအောင်အခုဆိုရင်မိုးဆိုရင်ပေးရမင်းလေးမှမရှိနေပြီဘူးဘူးပေးရအခုဆိုတော့မိုးဆိုရင်တော့အကမခံတော့ကွာအချိန်လေးအဲ့လိုတွေဖြစ်နေပြီကไอ้กูโพนี่อ่ะบาเฟลโมเมลี่พวกกูตะแฟซ้องเล่นขึ้นเนี่ยอ๋อเมลี่อ่ะแหละกัวเมลี่เนี่ยอภิอ่ะอแยกชัดดิเนาะอแยกก้องๆโอ้โมโซเนี่ยอภิซีโอเมลี่อ่ะตัดเลยกูโพนี่ဆိုရဲ့လူอ่ะလေอแยกก้องๆตောက်เลยปี้ยอตูตะเม็ดนี่บาไปปี้เลยလူမျိုးกัวไอ้บาตรุเนี่ยก็ไปไล่น่ะมาเต้นเนี่ยเว้ยดีใจเลยเมด้วยอาชีพนี่ไม่ก้องหรอเอ้ยกัวมึงน่ะงาว้ายอยู่ซ้าจังမလို့ပါလေကွာငါတို့ဝါးစားမပါဘူးကွာဟမ်ဟဲ့ကျောင်းမြတ်ပါဘူးကျောင်းနေတော့ဝါးစားပြီဆိုဟာငါပြောတာအုံနောက်စားဖို့ပြောနေတာကွာအေးငါလည်းအုံနောက်စားဖို့ဝါးစားမပါဘူးလို့ပြောတာလေအော်ဒုက္ခပဲလူသာရှင်းတာလေအုံနောက်စားရှင်းမလားဝင်းတကယ်ရောဝင်းတကယ်ရောဝင်းတကယ်ရောအုံနောက်ကိုပါမလားဟမ်ဟာတော့တော့သုံးမရဘူးခင်ဗျာဟဲ့ဟမ်ဒီလိုလုပ်ကြည့်ပါအဲအကောင်းပြောအကောင်းပြောအော်ငါလည်းအကောင်းပြောမှာပါကွာမင်းရလေဟိုမင်းလေးရဲ့ညီတော်ဘုံဝီရကမင်းညီနေစောကိုကြိုက်နေတာတော်ဘုံเออเทน่าไปบาพี่รู้เออณีซ้อก็อต้องฉะพี่รอเมนลี่เนี่ยตะเถียงวียะเจนเนี่ยย่าออกอยู่มั้ยกวะไอ้ย่าละเนี่ยตะเถียงบ่าวมามูตีพี่รอเมนลี่อ่ะโมเสินน่ะไม่กัดหน่ายอ๋อลูกอกั่วฉะพี่ซีซีไล่หรอเออเดี๋ยวมิ้นบอกอ่ะ
ငါညီကိုအသုံးချပြီးတော့ဝီယားစီကမင်းလေးရဲ့တရင်ကိုယူပြီးရင်မိုးစုံနာကိုမကတ်နိုင်အောင်လုပ်မယ်အဲ့ဒါပြောတာအေးငါလည်းအဲ့ဒါပဲပြောပါလေဩရှုပ်နေတာပဲကွာဟာရောက်နေတခုတော့ရှိရတော့မင်းညီနေစောတော့စီယုံဖို့လိုတယ်ဟာငါညီကအေးစေနှစ်ခါပြောစရာမလိုဘူးဟာဒီကိစ္စကျွန်တော်မလုပ်နိုင်ဘူးကြာလုပ်ပါကြီးလေမင်းကူညီမရမှာကွာလုပ်ပါကွာမလုပ်လုပ်ပါကြီးလေမင်းကလည်းအသားဖိတ်ပါသွားတာမဟုတ်တာဟာကိုယ်ရောက်ပါလားဟာမင်းကလည်းဟွာငါကြိုက်တာမှမဟုတ်တာမင်းကိုကြိုက်တာဒီမင်းလုံးမရမှာလုပ်စောမှာကြီးလေမင်းကအဲ့လိုတီညင်းနေအောင်ကွာမင်းကိုလေအဲ့ဒီတော့ဘုံနဲ့အိမ်အောင်ချပေးနေရမှာမဟုတ်တာမယူပြီးတော့မှမကြိုက်ဘူးဆိုလည်းပြန်ကွာလို့ရတာပဲကွာမင်းကလည်းတကယ်တရားလုံးအောင်ဟုတ်တယ်ကွာမင်းကလည်းတည်ရအောင်လို့ထောင်းလိုက်လုပ်ပေးလိုက်စမ်းပါမင်းဘာလို့လုပ်ရမလို့မင်းတို့ကမင်းကလေအော်လုပ်ပါကွာညီလေးအားလုပ်လိုက်ပါကွာကူညီပါကွာညီလေးမင်းကူညီမှဖြစ်မှာငါတော့ခုအနောက်အဝေးနောက်လည်းပြန်ကြံနေပြီဟုတ်တယ်လုပ်ပါလို့ပြန်တော့ကူညီတော့ကူညီလုပ်လိုက်တော့လုပ်ပါကွာညီလေးလုပ်လိုက်ဟာနေစောညီလေးမင်းမကူညီဘူးဆိုရင်กุยบัวเป็ดบีกุยกุยกุยไลนี่เลบัวเป็ดบีอ้ามาเป็ดบ่าวกัวไม่เอาไม่กุญีมาขึ้นมากัวดิมาเมินน่ะไม่กุญีรู้สิเลยกุยรู้ญูญูสินเสร็จเท่งๆล่ะกระเดกูไส้กายีอ่ะปิ้วเล้ทัวมากัวกุยอ่ะจี้ทัวบีเอ๊ะบ่าวเยอะอ่ะโอ้กุยอะกูเปียวเลยปยัตนาตลอดโหจี้หนิบิโลเปียวล่ะอ๋อมึงรู้สกาเปียวเนี่ยอี้จี้ไหซออเมียนะฉันๆแกเลยห่มดิปยัตนาตลอดโหจี้หนิบิญีเลยอ่ะดาเมมึงเหงบาดีเลยกว่าดีโลอัตเงงๆเยยๆเลยมามีต้าซุမျိုးโยกုံเตกขาอยู่ส่งทิ้งกุญยามะอขุนยีฮ่อบ่ต้องกุญยีซะห่มดิอยู่ดิอยู่จังอ๋อมหาอขุนยีกว่าลุกเตกไล่ซะมาลุกไปไล่ซะมากว่ามึงซอมึงกุญยีไล่บากว่ากุญยีไล่บาเนาะมีตาซุกုံไต่ขาวเหรออะติมคันจี้ไต่แม่ดาดาติตกๆจิตุ้ยบิบ่กัวอุ้ยอุ้ยฮะๆตัวตะเนงงตะคู่ปี้ซาชื่อเลยเองงบ่าๆๆตะเนงเลยตัวเราวีญาณเนี่ยแล้มาตุ้ยกันอือฮะကောင်းနေတွေ့ရတွေ့နေကြလေကွာအဲ့ဒါသတင်းဖြစ်မလားကွာမင်းကလည်းဒီတော်ဘုံမှာလာပြောနေပြန်ပြီတို့ကပဲဟမ်အခုတော့တော်ဘုံမဟုတ်တော့ပွင့်သွားပြီမင်းကြောင့်လားတည်ရမလားဇောင်းအေးတည်ရလေဘာပြောရလဲဘာရှင်းရှောက်ပြောနေတာကျွန်တော်ကတော့အခုတော်ဘုံမဟုတ်တော့တော်ပွင့်ဖြစ်သွားပြီဆိုတာသူ့ရဲ့ပုံစံအနေထားကိုကြည့်ပြီးကူယူပြောတာအော်ဟောင်းနေစောညီလေးငါငါကိစ္စကိုကူညီပြီးတော့အဆင်ပြေအောင်နေခိုင်းတာနော်ဟမ်လောက်ခိုင်းတာမင်းကအတီးကျန်နေရလားတကယ်လုံးနေလားကူယူဟမ်ကူယူနည်းနည်းတော့များပါကြီးကျွန်တော်ကကိုရိုစေတနာနဲ့ကိုညီပေးနေရနော်အေးပါကွာမင်းကလည်းငါစတာပါဒါနဲ့အေးအချောက်မဟုတ်ရနဲ့မင်းနဲ့တွေ့တာတရင်မှမဟုတ်တာဟုတ်တယ်အဲ့ဒါတရင်မဟုတ်ဘူးတရင်ကအခုမှစမှာโอเคဘာတော့ကွာပြောတယ်မှဝင့်နေတယ်မင်းကလည်းအခုမင်းနေရမိုးဆူလို့တားဖားနှစ်ယောက်အတွက်ဆိုပြီးမြို့ကနေပြီးတော့အကောင်းစားအရက်ပလင်ဆွတ်တာရယ်ဝဲတာဟုတ်တယ်ဟင်ဟာလာအေးအဲ့ဆိုတော့ဘာလုပ်ရမလဲခိုးရမလားဟောကိုရိုဘာရှောက်ပြောတာကိုရိုခိုးခိုင်းတာမဟုတ်ဘူးမင်းလေမိုးဆူလို့တားဖားနှစ်ယောက်ကိုအဲ့လက်ဆောင်နဲ့မပေးပြအောင်ကိုရဟန်တာမှာအဲ့ဒါကိုပြောတာအဲ့ဒါကိုပါပဲโอเคဟိုတူလေးနည်းနည်းစောင်းလာပြီဆိုတာနဲ့ပုံမှန်ပဲနော်ဟဲ့ဒါမင်္ဂလာချိန်မင်္ဂလာချိန်မှာမင်္ဂလာဘူးကျင်းပါနေရကျမ်းမာကြီးကျမ်းမာကြီးဖေနော်ကျမ်းမာကြီးကျမ်းမာကြီးနဲ့ပဲလုံနေနေအောင်အပယ်လည်းချောက်ခြေပြင်းရလဲဖြစ်ပြီးသွားပါပြီ။ဘာလို့လျှောက်ပြောနေရလဲ။ဖေလေးဒါလေးတောက်နေလို့ကျမ်းမာရကောင်းတယ်။ဒါအရှင်းတောက်တယ်လို့မထင်တော့။အဖေစီတယ်မလေး။ဆေးတောက်နေတဲ့အတိုင်းပါ။တည်တယ်လေ။တည်တယ်။အဲ့ဒါကြောင့်မှဦးလေးအတွက်ဆေးလက်ဆောင်။ဦးရပဲလား။အာဦးရဘယ်ဦးရမှာလဲ။ဒီမှာမျိုးကနေ special ဝယ်လာတာနော်။အကောင်းစားနိုင်ငံသားရဲ့။မင်းလေးဒီကနေ့ဘာလို့အရက်တွေယူလာလဲ။မဟုတ်စေ။นี่แหละฮะဒီမှာနှစ်တက်လဲ special လက်ဆောက်ပါရော့ဟာကိုကျွန်မဟောကဲဒီလိုလောက်ပါဒီမှာဒီမှာကြာတာတာတာပါဟာလေဒီမှာသူရောဘလက်မဟုတ်ဘူးเนาะဟင် double black ဟာဟာရမ်းမိုက်တယ်နိုင်ငံခြားလား special special အိုးကြီးငါကြားလာကြောက်တော့ပလိကိုမြင်မမြင်ဘူးလားဗျာအခုမြင်ဘူးစရာဖွင့်ကြည့်လိုက်တော့ဟဲ့ဟာဟဲ့ဝီး double black ကလည်းဘမလိုရေးထားတယ်အကောင်းဆုံးတရုတ်ပဲငံပြားရေးတယ်ဟဲ့ငါမင်းကငါ့ကိုလာပြီးတော့ပဲငံပြားရေးတက်ရအောင်ငါ့ကိုခေါက်ဆွဲကြော်မြန်အောင်မင်းဟာဟုတ်ဟုတ်ဟုတ်ဟိုဒီဟာဘလို့ဘီကျွန်တော်ဝင်တော့တပတ်ဘလက်ပဲတေချာတေချာထိုးကြည့်ကြတာဒီပလေးလည်းမဟုတ်ဘူးမင်းကဘာငါ့ကိုလာနောက်တာဟဟာမနောက်ဘူးမနောက်ဘူးဘလို့လို့ဘီဒါဖြစ်တော့မှမသိတာအော်ဒီတော့လည်းလေဦးလေးဒါကိုမတောက်နဲ့လုံးဝမတောက်နဲ့
เฮ้ยงาเพิ่งจะไปอยู่ตอกเลยอย่างล่ะไม่อ่ะมาตอกได้หลุดตาอ่ะอะหลุดตัวเปียวมาอูโอ้โหอันนี้โตๆๆๆโอ้มันน่ะจ่ายเองจนอุ้ยนักลงลาปุ๊บมั้ยโหเปียวโหดีจะไปปลักกูเลยจนแท้มาไปมั้ยแท้มาไปมั้ยโหอุ้ยดาดาปุ๊บไล่กว่าอย่าติล่ะไม่ไอ้ดาเลยไปปลักนี้จนแท้มามาเนี่ยตัวจังเป็นงานใหญ่แท้ยောက်ลาเนาะไอ้หลุดไปเนี่ย เฮ้ยนี่นูอะไรปี้ไหลดิป่ะๆไหลดิโหสิไปเสร็จเนาะกูเนี่ยมาเองมาแม่เน็ตก็ไม่ออกมาเฮ้ยกูไม่ได้จ้ะแล้วกูจะไปอ่ะฮะฮะนี่ปี้ไปมาล่ะไส้กะนี่ง้อถ่วยลายสอทั้งล่ะไส้กะกูไม่รีฮะไส้กะกูไม่รีนี่ง้อจะถ่วยลายฮะมุมๆๆๆๆๆๆๆฮะกระเบิดฮะ哦哦，这这这也不录不着哦哦，录着录着录着，把来着，阿天嘛，记得的，你都阿天嘛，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 
ตัวเองสวยตาสวยตาเวลาล่ะอ้าวบายบ่รู้จักตัวมันดิตัวเองเมย์งาโตป่าวติดแต่ลาบ่อึกขวดฮะล่ะฮะมาวูเมย์งาพี่เปียเฮาเตเอ้ไอ้เป้งเนี่ยเปียเลยนี่อ่ะนี่ไอ้ยังมาเปยอังตะเนาะไอ้ห่านี่แหละนี่อ่ะนี่ไอ้ยังมาวอไอ้พี่เสียวน่ะนี่อ่ะนี่ไอ้ยังมาตอมิน้องจองนี่แล้วก็ติล่ะตอมิบ่ชิบะเปาะบ่บ่ไม่ชิบไม่ได้เลย ไม่ต้องใจก็ไม่กลัวอ๋อเมย์ไม่ได้ใจลาปุ๊บมาซะอู้เลยลาบ่บ่เนี่ยตั๋วเอาตั๋วมาเสียบ่กองเลยจ้ะกัวเสียบ่กองเลยจ้ะหึนายไอ้ตึกก็ยอกๆบ่สิเอาอะเสียเนี่ยเปลี่ยนๆๆๆกัวอ่ะกัวไอ้เหรอวินซ้อวินซ้อดีแล้วจ้ะดีแล้วจ้ะงาตีดิเฮ้ยเมย์วินซ้อแล้วจ้ะลุถึงกันเราท้าบ่เนาะแล้วส่งโดดเด้มาดีปิ๊ดซี้เนี่ยบ่ตู่แท้วะบ่ตู่แท้วะหอดเด้ยา ဒီကိစ္စအသေးချစဉ်းစားတဲ့အချက်ပဲเนาะဘာဖြစ်လို့လဲဆိုတော့မင်းရွှေ့ထားတဲ့ကိုယ်ကိုသူတို့ကြိုတိနေလို့လားတိတိကျကျစီစီပြီးတော့မင်းကိုဒုက္ခပေးတာဖြစ်နေတာဟာဟုတ်တယ်အိမ်ထဲမှာထားတာလေစီကလူလူပြောင်းမှာဆိုတော့ကြောင်းမှုရှိဟုတ်တယ်အေးမင်းတို့ပြောတာမှန်တယ်ဒါဆိုရင်တော့ငါရဲ့ဘေးမှာအနီးဆုံးရန်သူရှိနေ ဘာသူဖြစ်မလဲအဲ့ဒါဘဲကောင်းလဲဟမ်ဟဲ့ဟိုရဟဲ့ခွေးသားပါမသိတော့သားပါမလို့နော်ဒီပစ္စည်းတွေတားလဲရမှာမဟုတ်တော့ဘူးနော်ဟဲ့ဟဲ့မင်းမှာဘာပြောနေလို့လဲငါရေစာလို့ရေသွားခက်ခိုင်းမလို့အော်အဲ့ဒါပြောလို့လားဘာသူတီးတီးပါဦးဒီပစ္စည်းလဲပြီးတာပေါ်ပြီးလားလို့ဘာပြောလဲဟဲ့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 
ပြစ်တယ်ပြစ်တာဘုံတော့မကြည့်ရအောင်သစ္စာဘုံတော့မဟုတ်ပါဘူးကိုကြီးဘုံတော့လည်းရှိပါရဲ့မင်းဒါပေမဲ့ဘုံတော့တက်နှလုံးသားမူကြည့်ရတဲ့ကိုကြီးသိနေရတယ်ကိုနေစောခိုင်းတဲ့အချိန်မှာကိုနေစောရဲ့မျက်လုံးတွေကြည့်ပြီးဘလို့စံနိုင်လို့လုံးပေးမိတာပါဘာလို့ငါလည်းမပြောတယ်ဝေသောဟမ်ဒီချိန်တော့ဆိုရင်မင်းလေးဆိုတဲ့ကောင်မင်းကိုတင်းနေတော့ပြီနော်မင်းလက်ကျဆိုတာဒီကောင်ကျင်းနေသေးမှာပဲဟုတ်တယ်ဘာပဲဖြစ်ဖြစ်ဒီကောင်မင်းကိုပြန်ပြီးတော့လက်စားချိန်မှာတော့ဒေတာပဲအဲအဲ့တော့ဒီကောင်ပြန်ပြီးတော့တိုက်ခိုက်လာနိုင်ကွက်တူမတို့ကကြိုးဆောင်ထားအရောက်တယ်မကျန်းတော်ဘူးစားနေအော်ဒီအပေါက်ကြီးပဲကြီးပဲတော့ရတော့ဟေးဟုတ်ပါဘူးအဲ့ဒါပြောင်းဟုတ်ဘူးလေဒီမှာအန်သွားတိုးနေပြီတွေ့လားတခြားလဲတို့တာမဟုတ်တော့33ချောင်းလုံးတိုးနေပြီဟာဟေ့ဟေ့ဟေ့ပေါ်ကရှိတာမှာ32ချောင်းပါကွာမင်းကဘယ်လိုလို့33ချောင်းပြင်နေရလဲငါတချောင်းပူရည်လေဟာဘယ်မှာမဟုတ်လေအဲ့ဒါပြောမှမဟုတ်လေဟိုအဲအဲဆုံးနောက်တချောင်းအပူပေါက်နေရဲ့လို့တချောင်းပူပေါက်နေရဲ့လို့ပြောတာရှင်းရှင်းပြောပါကွာဒီစေးပါကွာမင်းလေးဆိုရဲကောင်ငါ့ကိုလာကြိုးလို့တော့ဘောသွားမှာဗောမင်းလေးမင်းလေးမင်းရေပါသေးတယ်ကွာရေပါသေးဟေ့ဒီပညာဘုသူ့အတွက်မင်းလေးကိုပေးရမှာတဲ့
ဒီကောင်ဘာယူထားလဲမသိဘူးကွာငါတို့ရမှာပန်းလေးတလောက်ပေါ်ရသားနဲ့ဘာစိတ်ကူးနဲ့မြို့ကပန်းချင်းကိုမှားတာလဲမသိဘူးအာမေငါထင်တာတော့မမိုးဆူပေးဖို့ပဲနေမှာဒီကောင်ကွာဟုတ်ချင်လဲဟုတ်မှာပေါ့တရမင်းလေးကမိုးဆူပန်းချင်းလက်ဆောင်ပေးရမယ်အတူပန်းဆိုတာမိန်ကလေးကြီးအကြိုက်တရတစ်ခုပဲကွာအဲ့ဒီပန်းချင်းကမိုးဆူရဲ့လက်ထဲကိုရောက်သွားမယ်ဆိုရင်ဟဲ့အဲ့ဒီကမင်းအတွက်ကောင်းတဲ့လက္ခဏာတော့မဟုတ်ဘူးတော့ဟုတ်တယ်မိုးဆူရဘာပဲဖြစ်လက်ခံမှာပဲအခက်မသိလို့ချင်းနေမင်းနောက်ကောက်ကြပါလားနောက်ကောက်ကြကြအကြောင်းမရှိဘူးဒီအချိန်ကမင်းလေးရဲ့တိုက်စစ်ကိုဖျက်ပြီးတော့ငါရဲ့တိုက်စစ်ကိုဖွင့်ရမယ်အချိန်ဟုတ်တယ်အချိန်ကောင်းမယ်ဒီခဏနေအောင်ပန်းလေးကမိုက်လိုက်ဘယ်ဝေးလားငါမဟုတ်ဘူးသူများလမ်းကြုံလို့ကားကြီးကငါ့ကိုထည့်ပေးလိုက်တာဩလမ်းကြုံကားကြီးကထည့်ပေးလိုက်ဟဲ့ဟေးအကျဉ်းဆန်းကျင်တော့လာပါဟဲ့ခေါ်လာခေါ်လာပါဟဲ့တာကြီးဒီမင်းလေးငါလိုချင်တော့ငါ့ကိုပြန်ရောင်းဟာငါမဟုတ်ဘူးအေးလေမင်းကမဟုတ်တယ်ဘာမှမပြောလဲငါပြန်ရောင်းလိုက်ပြီကွာမင်းကလည်းအေးမဖြစ်ပါဘူးကွာဘာလို့မဖြစ်ရမှာလဲမင်းကလည်းဟိုကားကြီးသွားတယ်ကားကြီးမှာဒီမင်းချင်းဘာမှမလာဘူးပြောလိုက်ပါပြီးဟုတ်တယ်ဟုတ်တယ်ဘာမှမပြောလိုက်ပြီးနေကြပါပြဿနာတက်လိုက်မယ်။ဟာဘာပြဿနာတက်စရာအကြောင်းမှမရှိဘူးဒီမှာနောက်ပြီးမင်းကိုပေါ်ပဲပေးရမှာမဟုတ်ဘူး။တသောင်းခွဲပေးမယ်ကွာ။တသောင်းခွဲအားတော့တသောင်းခွဲ။တသောင်းခွဲမဖြစ်ပါဘူးကွာရောဟာမဖြစ်ဘူး။နှစ်သောင်းခွဲပေးမယ်ကွာနှစ်သောင်းခွဲကနှစ်သောင်းခွဲတော့မင်းကိုထည့်တော့ရတယ်။နှစ်သောင်းခွဲဟုတ်ကဲ့မင်းကလည်းတော့ဘာလဲရောက်လိုက်ပါ။ငါနဲ့မင်းလေးနဲ့ပြဿနာတက်လိုက်မယ်။ဟာကေတောင်းတော့ဝဲဟဲ့ဟဲ့အဲ့ဒါတော့မတန်ဘူးလေကွာငါရှန်ကုန်တက်ပြီးဝဲပေးမယ်ကွာငါတို့ဝဲပေးတာမတန်ဘူးတော့ဝဲမပြောဘူးကွာပြန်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 ပြန
อ๋อแค่ปะสะหลุดๆเลยณท้องไว้ป่ะเลยเมเมได้อยู่ได้หมวยท้องไว้ว่ะเลยแม้งาเปียตะทีไว้กว่าเมียก็เลยเจ้าจําไม่ต้องท้องไว้ยาจําไม่ลาน้ําอ่ะเออปะสะไลน์ไม่ไปไม่ย้อมกว่าฮะอ๋อย่าไม่ดีกว่าแกมิ้นท์ว่าเลยแกจุๆๆฟาดทุกข์อ๋อไปๆมันลุกป่ะมาอ๋อเปียซิมาไปซะเลยเอาเราบ่ป่าวกว่าดิเนี่ยเลยเปียซิมาซะโลเมียปะสะไม่แทบไปไล่ไม่ย้อมเลยกว่าท้องท้องไว้บ่รู้เนี่ยเลยเออปะสะก็ไปไม่ย้อมหรอกโ
เออดีกว่าเนี่ยบาซันเลยตรงๆเว้ยเนี่ยลาเพ่เออดีกว่าเฮ้ปั้นเลยอ่ะไม่ได้ไม่เกี่ยวหรอกเมซุมามานะเอเจ้าบ่ซวยบ่ซวยเฮ้ล่ะเนี่ยอ๋อเนี่ยเลยนี่ใส่เนี่ยเอาอย่างนี้สมมาเบล้ามาเลยนี่สิล่ะบ่ฮะบากิษาสิโล บากิษาสิโลเลยสอดิมาเนี่ยดีปันเล่นสั่งลาไปอ่ะเฮ้ล่ะดีปันเนี่ยดีปันเนี่ยงาดอเตนนี่ดอแค่ฉันน่ะเว้ยฉันน่ะเว้ยโหดิกูนี่ก็มาดาๆกันก้องลุโลยะเนาะไม่ใช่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 ไม่ใ
မကောင်းပါဘူးကွာဒီပန်းချင်းတော့ပြန်ပေးပါကွာဟဲ့ဝေဆောင်ဟမ်တို့နေပန်းချင်းဆိုအဲ့လေငါနေအတွက်လက်ဆောင်ပေးချင်လို့မြို့ရတယ်ဈေးကြီးပေးပါလားပန်းချင်းငါပန်းချင်းနိုင်ပြီနိုင်ပြီပြီးဝဲကျင်းပါနေရမို့နော်ပါကြီးကွာတိုက်တာလဲဟဲ့ပါကြီးเอ้าล่ะล่ะล่ะเลยอ่ะล่ะไปบ้านจองเลยล่ะจ้อปะไล่ดีปั้นจีนอ่ะปึ๊บปั้นจีนแล้วซอดาจิไอ้กอปาเอ้ยเปียวเลยอ่ะจ้อปะไล่ปะพุบๆไปอ่ะเมลีปั้นจีนมาเวซอเอ้ยเมลีปั้นซีแหละเวซอฮะมิจ้ายเนาะถ้างาปั้นจีนกว่าเมกว่าดีปั้นจีนเนาะไม่รู้ป่ะเนี่ยกว่าดีปั้นจีนเนี่ยล่ะကိုပဲယူ啊ငါတော့အတုပါတော့ငါပြီးတော့မာထားတဲ့ပန်းကြီးလေးပါကွာမနေ့ပဲဆိုငါတော့အတုပါချတော့မယ်ဒါလေးတော့ပြန်ပြီးပါကွာဟဲ့မင်းလေးနင်းတော့အတုပါအတွက်ပန်းကြီးဆိုတော့လေဟိုဒီပန်းနေဟာမသာပန်းဟာမင်းလေးမင်းလေးက
ငါသိရတော့မင်းကတတ်တတ်ဂွေသမီးလောက်တာမလားဟေးဟေးငါအတော်တယောက်လို့အသက်ကိုရင်းမိငါခွေသိမိမလုပ်ဘူးရောမင်းအောင်းတော့မင်းစဉ်းစားကြည့်စဉ်းစားလေမင်းမလုပ်လိုက်မကြည့်မကြည့်ဒါလေးဟောရမတာပန်းချင်းမှာငါကတ်ကိုရေးထားရဲစာကြည့်ထောချင်းအသက်60ကတ်တလီယာသေးခွားကိုမှစိုက်တဲ့အတော်အတွက်တူမောင်မင်းလေးဤလွမ်းသူပန်းချင်းဝေးဆောင်မင်းကသူများအတူပါမှာပေးမဲ့ပန်းချင်းနော်ကျွေးရမလားမဟုတ်ဘူးမဟုတ်ဘူးဟာဘာဘာဘာလဲအဲ့လိုမဟုတ်ဘူးဘာတကူမင်းကပါလေဒီဒီဒီပန်းကျို့မင်းကမိုးစုပ်ပေးလို့မိုးစုပ်သေးသေးချင်းလားဟာဟုတ်ပါဘူးဟာဟုတ်ပါဘူးဟုတ်ပါဘူးဒါဆိုရင်တော့မိုးစုပ်ရဲ့အဖေဥဖို့ညို့သေးသေးချင်းနဲ့ပေါ့ဟာဟာဟုတ်ပါဘူးဟုတ်ပါဘူးဟာရှင်းသွားပြီအပြရှင်းသွားပြီတုံးမှုစလို့ဖြစ်စေချင်တဲ့ဆန္ဒမင်းမှရှိရမလားမဟုတ်ပါဘူးဟာတုံးမှာမဟုတ်ဘူးအဲ့သူပြောတာဟုတ်တယ်နင်အဲ့ဒါဖြစ်စေချင်နေရမလားမဟုတ်ပါဘူးမိုးစုပ်ငါနေရှင်းပြပြသေးဟာရှင်းပြနဲ့ဘာသာကိုပဲအခုချက်ချက်ထောက်တော့တို့တို့ဟိုလိုက်တော့ဟဲ့ဝေဆာမင်းဘာလာလို့လားဟဲ့ဖေဖိုးကြီးရောမသိရဟာသိသိသိပြောစားရှိရကောင်လို့ဟဲ့လာရှင်းလားဟဲ့လာမကြောနဲ့နော်သိသွားမယ်ဟာဟဲ့ဖိုးကြီးရဲ့စားရှိရနော်လုတ်ပြလိုက်မယ်သူများရဲ့စီဝိုင်းလုံးနေရဘာလဲမင်းကသူများဆက်မှာလာပြီးတော့စောစောစီစီကထိန်တွေလူကန်လေလားဘူးယူနေလဲအေးစိတ်နေလိုက်ပါမဟုတ်ဘူးမဟုတ်ဘူးမဟုတ်ဘူးအားပြီးရောမိုးရင်ပြီးပြီးကွာဟုတ်တော့ခါတိမ်ချောင်းမာတို့တော့လေပြောနေရလေမိုးစေပြောပြလိုက်လေဒိုးခိုင်းလိုက်တော့လေမင်းသွားလို့ငါပြောနေနော်မသွားရင်မသွားဘူးမဟုတ်ဘူးမဟုတ်ဘူးတာကိဘီတာကိဟေးငါတို့ချေကဖြံမဆောင်ပြီးနေနော်တာကိအစ်စက်တရေဘူးအကြီးမင်းတွေ့မယ်ဟောကွာเฮ้ยมิงเงบาเลยแหละกัวงาวเงบาเลยอ่ะรู้ป่ะเบงอนเลยอ่ะงาเว้ยกัวเฮ้ยฮะฮะปุ๊บกระโดดๆมามาเอาเหยตบๆๆๆเฮ้ยไปๆๆไปกันมั้ยกัวแม่บ้าเลยတော့ဗျ။အော်မဟုတ်ပါဘူးဗျ။အုံလွဲအောင်လာလို့နေ။အော်မဟုတ်ပါဘူးခင်ဗျ။ဒါဆိုဘာလာလို့ပြန်ပြီလဲ။ဟိုနေ့ကကိစ္စအတွက်ကျွန်တော်ဦးလေးဖူးကြီးနဲ့မိုးစေကိုလာပြီးတောင်းမနာပါဗျ။ဟိုအလူခံတဲ့ကိစ္စလား။ဟုတ်ပါတယ်။ဟေးဦးလေးဟိုအလူခံတဲ့ကိစ္စမဟုတ်လေ။ကျွန်တော်ခဏလေးထိုင်မယ်နော်။ဟိုမတာပန်းကိစ္စပါခင်ဗျ။အဲ့ဒါဒီလာတောင်းမနာပါ။ဘာဖြစ်လဲ။အော်ဟိုအဲ့ဒီကအဲ့ဒါတက်တက်ကျွန်တော်မင်းလေးကကြောက်ချလွတ်လိုက်တာဗျ။အာသူချငါကျွန်တော်ခံလိုက်ရတာ။ဟွန်းသူချလာမင်းခံတာပဲလား။ဟုတ်ကဲ့ကြိုက်လို့။ဟမ်ဟုတ်ပါ။အဲ့ဒါပြောမို့လေ။ဟိုကျွန်တော်အခွက်ချချစီစဉ်ပြီးတော့ဟိုတက်ခွင်းနဲ့ပို့လို့လိုက်တာလို့ကျွန်တော်ကြောက်ချခံရတယ်အဲ့ဒါမလေးပိုရီပြောနေပါနဲ့ဟဲ့။နင်တို့နှစ်ယောက်ကလေတယောက်ကတည်းကအပြန်လှန်ကြောက်ချနေကြတိလား။ဒီပါဟာအငါအေးကိစ္စပဲလာတောင်းမနာပါ။ဟိုတောင်းမနေအနေနဲ့လေမိုးစုမွန်းနေပွဲလေးကိုကျွန်တော်ကကျင်းပပြီးတော့တောင်းမနေချင်တာဟုတ်။တောင်းမနေမွန်းနေပွဲလေးပေါ့နော်။ဟဲ့။အဲ့နင်ဘယ်လိုသဘောရလဲ။အေးလေတောင်းမနေလူကလည်းတောင်းမနေပြီဆိုတော့ခွင့်လွှတ်ပေးရမှာပေါ့ကဲနော်ဒါမဲ့ဟဲ့မွေးလေးပေါ်လေးပါလုံနေပါနဲ့ပြောငါမွေးနေရလဲအဝေးလို့သေးရဲ့အော်အဖေရှေ့တစ်ပတ်ထဲမှာအဖေဝင်နေရှိရဲ့လေရှေ့ပတ်အမဟုတ်လေဟိုရှေ့လာမဲ့ရဲတတော်မှာဦးလေးမွေးနေရှိရဲ့နင်တို့လောက်တယ်ရှော့ကုန်ပြီဒါလာလာပြီကြော်900အေးဟုတ်သားပဲဟုတ်900တော့ပဲကျန်တော့တာပဲဒါဆိုရင်ကောင်းတယ်လေဟိုဦးလေးရဲ့မွေးနေ့ကိုကျွန်တော်စပွန်ဆာလုပ်ပြီးတော့မွေးနေ့ကျင်းပပေးမယ်လေမွေးနေ့လုပ်ပေးမယ်နင်တို့ကတမျိုးလုပ်လာပြန်ပြီဟုတ်လို့ပါဦးလေးရဲ့ဟိုဘာပြဿနာမှမဖြစ်စီအောင်ကျွန်တော်ကိုယ်လည်းအားလို့အကွက်ချစီစဉ်ပေးမယ်ဗျာဟုတ်တယ်နော်နော်ကလောက်ကွာဟာကောင်းလိုက်ဒါဆိုရင်အိတ်လေးကြရင်မွေးလာချက်မယ်ဘုံကြီးတွေကိုမွေးလာဆိုကပ်မယ်အရွာလုံးမွေးလာကျွေးမယ်ကောင်းလားကောင်းတယ်ကောင်းတယ်အဖေပို့ကောင်းအောင်လေအဲ့နေကြရင်ဖုံးကြီးတွေလည်းစိုးကပ်မှာဆိုတော့အဖေပို့ပြီးကုသိုလ်ရသွားအောင်အဲ့တည့်ရကူလေအရမ်းမသားပဲနေကြည့်ပါလားအဖေရဲ့ဟာဘာဆိုင်လို့လေဖုံးကြီးတို့စွန်းစားတဲ့ဥစ္စာပဲဖုံးကြီးစိုးကပ်နေတဲ့အချိန်ကိုကမတောက်ပြီးတဲ့ဥစ္စာပဲတို့ကုသိုလ်ကကုသိုလ်အကုသိုလ်ကအကုသိုလ်တတ်တတ်စီလို့ဟာအဖေရလေဟိုတခါမှမလုပ်ဘူးတဲ့တတ်တတ်မှတခါပဲလုပ်တဲ့မူးနေပွဲလေးမှလေဟိုသမီးလည်းပြော်သွားအောင်အဖေအဲ့တိတ်ဆက်လေးပဲအရမ်းမသားပဲနေကြည့်ပါလားဖေနော်သမီးလည်းဆက်ချမ်းသာအောင်လေဟုတ်ဟုတ်တယ်ဦးလေးနောက်တစ်ခေါက်ဆိုတာမသေးချဘူးဟမ်ပြပါပြပါပါပါဟုတ်ပြောတာဟိုနောက်တစ်ခေါက်မူးနေပွဲကျွန်တော်လုပ်ပေးဖို့မသေးချဘူးအဲ့ဒါပြောတာပါကဲငါသမီးဆက်ချမ်းသာအောင်အဲ့နေ့ကမတောက်ဘူးကွာဟဲ့
ก็เลยอ่ะอ้าวๆๆเดี๋ยวว่าเปีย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 เดี๋ยว
Kau ni biar. Ini kan kau ni kau ni ya. Kamu yang aku, jadi aku biar kamu biar. Kamu yang ni cium ni, tu tu sobi lor ni. Tak kau mama tahu, tak hodai lor. Hodai. Hei, ayo cium kau ni. Kamu yang mui ni cium biar. Amma dia cipta orang sobi lor. Tu tu tahu biar sobi lor. Jadi ni pelin mah jual ni biar. Kau kau zahir biar. Kau pelin tahu biar. Ah, mau yang mui ni ramai ni. Kau ni. Kau ni ada ni dia ramai tahu ni. Kau biar lah. Tadi saya jual ramai yang. มาบูสุยกูเลยเปล่าตู้เพียดินี่เดียวเราลงอาจจะมาเต่าเลยเปล่าเพียไม่จีบเฮ้ฮะขมิ้นอะไรแกเหี้ยล่ะโอเคเปล่าโอ้เจ้าเต่าเดี๋ยวลงมือนี่เลยไม่รู้คู่หาตีเลยหาตีเลยเฮ้ยเอสซ่าเต่าเต่ากันเลยอะมาเต่าเต่าเนี่ยสุดเกลี้ยก็เลยมาเต่าบ้านเนี่ยสุดเกลี้ยก็เลยมาเต่าดอกบ้าอุ้ยสุดดีแล้วเปล่าอ่าขมิ้นอะไรมาเต่าดอกอุ้ยสุดเลย จู่ๆสมัยเราเอาอย่ามวยนี่ยืนสันเอาไล่ย้อนมาบ่บ่บูล่ะไล่ไปคุยกับสิเลยมวยนี่เป็นเนาะจู่ๆดูดูสมัยเราเต่าเนาะเอ้ยก้าวหนึ่งไปอะไรก้าวหนึ่งเฮ้ยได้ได้โอ้กูพูดยืนรู้อะไรกูรู้ไม่รู้ไปเนาะรู้เลยได้ไม่ใช่เลยเนี่ยอาซิ่งกับตาซิ่งกูพูดยืนอะไรจู่ๆเขามีอะไรตาลุ่ยตบบ่ท่าโอเคตาเย็นโอ้ยตาเย็นมาหอบไปไหมขันท้ายตาเย็นเดียวย้ายลูกตบบ่ท่าเปล่าอาบน้ำเลยเนาะ ก็ไม่เอาไม่ต้องพูดสู้เราจ้าจ้าไปไอ้เดียวเต่าเราไม่เปล่าโอเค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 โอ
อาบ้าลูกพี่เอาทำไม่รู้ว่าอู้ว่าดาราผู้ใดในเจ้าตู้เดินทางไปถึงไงจ๊ะแล้วพี่เอาเกย์เกย์มาเลยออร่าชิวตัวอะไรเอ้ยพี่เอามันนั่นเราลาเบียนสาวเนาะตัวตัวตัวฮะอีสันดีนี้ยังดีมาเอ้ยมาละฮะเดี๋ยวเลยกูดีนี้ดีมาเอ้ยพี่เอามันนั่นตียาหน้าดีมาเปลี่ยนหน้าแกเลยจ้ะแม่เกย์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 มวยละมวยละเอ๊ะอย่าได้ชูกันลูกพี่อู้ดีจังมวยเฮ้ยโมเสสรู้แล้วโอ้งาซีซั่นหน้าดิอิ่มดีเลยล่ะโอ้บารู้ดีเลยดีบาเลยฮะหึจีซุเว่นเนาะหึบ่ผิดรู้เลยอ๋องาพยาลีงาลูแม้ตี้ยะซะอยวยอ่ะกูเฉยนี่นี่ซินยะซะกูอะแช่ตอกมาอะแช่ไม่ตอกได้ยะตี้ยะมาไม่ရှိกูเนี่ยดีมวยนี่ป่วยนี่เลิกด้วยมั้ยสุดอะแช่ไม่ตอกดิอะกูสุดๆชินงาพี่แค่เดียวกระดงนี่ผิดเอ๊ะตะนาตะนาฮะโอ้นิ่มเผียวงาอธิกโหมวยนี่หลุบไปจริงในสานาดิตู่อะแย่เป็ดสิจริงโหว่ะตะเกยเนาะตะเกยเยอะอ่ะป่ะสมมุติว่าเนสานาไหนงาสานาตะแท้ๆจ๋าเนี่ยป่ะถูกจ๋าป่ะว่ะโอ้นิ่มพี่อะแย่ไม่ต้องเองนิ่มเปียวได้มั้ยล่ะเปียวอ่ะป่ะฮะงาลีนี่อะเมี้ยนเปียวหลุบไปจริงน่ะฮะตะเกยทำไมคุณว่าใช่เนาะดีมวยนี่ปวยเนี่ยอย่าลุกไปจริงเลยสุดๆดอกงาขึ้นอยู่ไปไล่อ่ะฮะทีสวายอ่ะหลุดไปอ่ะดิดีสายชิงงาพี่กูไอ้ขวบป้องตักได้อย่าป้องช้างเลยสุบิပြောชินนี่จ้ะปยัตนาตะคูผิดแค่เนาะเนี่ยงาเนี่ยตุ้ยเว้ยมะลีบาปยัตนามันไม่ผิดเสียอ่ะอะห่าเราใส่จ้ะดีมาดีนี่นี่อภีกูไรเนี่ยยังไม่ตอกกูดีมาเลยยังไม่ยอมกูชื่อไอ้หลุยไอ้กုံลงเลยยังไม่ตอกอย่างสุงาပြောทาไปจ้ะအဲ့တော့အရက်နဲ့ပတ်သက်တဲ့ပြဿနာဘာတခုမှမဖြစ်စရာဘူးကစိတ်ချစမ်းပါနေရာလေငါနင့်လူပါနင်းနဲ့တသူရဲ့တသားရဲ့ဆန္ဒနဲ့ဘုံကနေထဲထဲကြရဲတာမှတ်လိုက်တော့ဟုတ်လေဟာအပီနတ်ဒီအပီနတ်ဒီကိုရေရောရှင်းပါလေပြီးဆုံးပြပြပါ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 ဟုတ်လေမှာဦးလေးမွန်းနေမို့ special lesson ပါလာရဲ့ sorry မှာဦးလေးအတွက်အထူး special lesson ပါပြပြပြရေးလာတယ်ဟုတ်လေဘယ်ပြပြပြရမှာလဲတကယ် double bless စစ်စစ်မယုံဘူးကြည့်ဒီမှာတွေ့လားစစ်ဒီမှာကြည့်ဒီမှာကြည့်ဟမ်ဟဲ့တွေ့ရမလားဟောတနေ့ဦးလေးဒီနေ့တက်တက်လို့မလားအာမင်းကဒါလည်းသိနေရသိရပါဘူးဦးလေးကိုလေ
ကိုဖေးတယောက်လို့အရေးကြီးကြည့်နေတာ။ဟုတ်တယ်ဟုတ်တယ်။ရိုးကြည့်မင်းအဖေလုံးတော့ကြည့်လို့မရဘူးလေ။ဟုတ်တယ်တင်စားပြီးပြောလိုက်။ဒီမှာဦးလေးဒါလည်းတက်တက်လို့နော်တက်တက်လို့တက်တက်လို့မီးလို့မီးလို့ဟဲ့ကောင်။ဟဲ့ဟာလေမင်းကွာလူများမွေးနေမှာလူများမင်္ဂလာယူပြီးအရမတော့ပါဘူးဆိုမှလာပြီးတော့အရမနစ်နဲ့ဆောင်ပေးတယ်။မင်းသာသနာပြတဲ့ကောင်ပဲ။ဟေးဟေးစီလို့ဘာလို့လာမပြောနဲ့နော်အရက်ဆိုအခုတော့အရာမဟုတ်ဘူးနော်ငါမွေးနေ့လက်တော်လာပေးရလေကြိုက်ကြိုက်ချေတောက်လို့ရတယ်မပုံမတိုးတဲ့အရာဦးလေးပြောပြလိုက်ဟုတ်ပါတယ်ကွာဒီနေ့မတော်ရင်နောက်နေ့တောက်လို့ရတာပဲဥစ္စာပေးရတယ်ဒါဆိုဦးလေးဟိုကျွန်တော်ကတိပေးတိုင်းတိုင်းဒီတော့မတောက်အောင်တော့နောက်တော့မတောက်ဟာဦးလေးဘာလို့ရှာဖို့တင်လိုက်ပြီဆိုရနေလေသူ့ရတာပေါ်ထူးကြတာနော်ပြီးတော့ရေရောစရာမလိုဘူးနိနိလုံးဝမော့ပလိုက်ဦးမယ်လုံးဝလေတဲ့လို့ညောင်းတက်နေเฮ้ยๆๆๆปี้มะล่ะฮะอะยะปะเล่ละซอลาไปเด้ปี้ปี้ซอบีอยู่ปี้ซอบีเปลี่ยนไปยาบีโดรอ๋อตังเงินจักเลยโหมวยเล่ละซอไปดาดะกะนะโหอะหลุลงเนี่ยมะล่ะงาโอเลยกุญีเมเลยนะลงอาบีลงอาบีอ๋อบาระมีพี่มะมิเล่ฮะเงยบาดีเด้กว่ามิเงยบาดีเด้ဒီမှာဓာမျိုးတွေယူနေပြီဒီမှာကိုရီးယားတက်ကိုလိုအပ်ပြီးတာအားလုံးပြည့်နေပြီမလိုအပ်တော့ဘူးတကယ်ကြီးပြန်တော့လိုက်တော့ပြန်မမှဆုံးလို့ပြောတာဩမင်းကလည်းကုသိုလ်ရှင်ပဲကွာတို့ဝိုင်းလို့လို့ကုသိုလ်ရတာပေါ့ကွာဩဒုက္ခပဲအဲတို့ကိုခေါ်မထားရင်ကျွန်တော်အကုသိုလ်ရမှာပေါ့တော့ဟုတ်လားဦးလေးအမှန်ပဲလေအမှန်ပဲဟဲ့လားကုသိုလ်လေကွာဝေယဝိသကုသိုလ်ဆိုတာတို့လည်းကုသိုလ်ရတာပဲအဲ့တော့ဝိုင်းလို့ကြပါစီကွာတေဝရင်းသားတွေပဲကြက်ကြောပါပါပါလေအဲ့မှာကဲမွေးနေ့ရှင်သဘောပါပဲဦးလေးသဘောကျွန်တော်သဘောပေါ့လို့ပေါ့လုံးဝတူတယ်တင်းတယ်ဝါတို့တဲ့မမပူနေဦးနဲ့ဟိုတမီးအဖေအရင်မင်းသွားတိတ်ထားရတော့မသိရဟာနော်မတော်ဘူးတိတ်တော့အဖေနော ကိုတိတ်ခါနဲ့ကိုနေတော့ငါအဲ့ချက်ကိုလာမခွင်းနဲ့ကြားလာဟုတ်ကဲ့ဟုတ်ကဲ့ဟုတ်ကဲ့ပါမလဲတော်ယူလေငါပြောပါအဲ့နေဦးနေဦးတို့ပါပါတော့ပါတော့ပါတော့ငါပြောဦးနေတို့ငါပြောဦးထဲမဟုတ်နေဘောကကြည့်ပြရတယ်ဒီကတော့မတ်တော့
တော်နေတာဟဲ့နေနေဟာဘယ်နေရမလဲတော့များနေမှာအများကြီးပဲမရုပ်တဲ့ကြမလို့မလို့ကျန်ကျောင်းနေကျောင်းဟဲ့မင်းလည်းကွာမွင်းကားဆိုတာငါပြောကိုများမှာစားလို့ခေါင်းတာနေတယ်ထဲထဲထဲတော့တော့တော့မထဲဘူးမလို့ဘူးဒီမှာအကုန်ပြည့်စုံနေပြီငါအလူရှင်ငါပြောတဲ့စကားကိုနားထောင်မထဲနဲ့ဆိုမထဲဘူးဟဲ့ဘယ်ဘာသာပြောလဲမင်းအလူရှင်မလာမတတ်နဲ့တော့ဟဲ့အလူရှင်နဲ့ဝေယဝိဇ္ဇာဆိုတာကိုယ်တို့ရတဲ့တန်းအတူတူရတာကွာနော်။အော်မင်းရပြအလူရှင်နဲ့လာပြတန်းကြီးနေသေးတယ်ဟလား။ဟဲ့မထဲလဲဆိုမထဲဘူးတာပဲ။ဟဲ့ထဲဘူးလို့ပြော။ငါပြောဘူးလားလောက်မနေပါနဲ့။ဒိုးကြိုက်ဆိုငါပြောဖူးတာတဲလိုက်တော့။အေးမရလို့ငါပြောဖူးတဲ့ကြာလား။ငါကြိုက်ဆိုငါပြောခိုင်းပဲထင်မှာ။မထဲဘူးမထဲဘူးကွာ။မထဲဘူး။ဟဲ့မင်းကွာ။မထဲတာဘူးကွာ။မထဲဘူးလို့ဟဲ့မင်းလဲမလဲမလဲမလဲ။တဲမလားမထဲဘူးလားပြောဆောင်လေအကြတဲ့ဟုတ်ကဲ့ခင်ဗျခင်ဗျမထဲဘူးမထဲဘူးထဲမလို့လို့မထဲလို့လို့တော့မလုပ်နဲ့နော်သိမ့်ချေဟုတ်ဟဲ့မထဲဘူးလို့ပြောတယ်မလားဟဲ့ငါမထဲဘူးလို့ပြောတယ်မထဲဘူးဟဲ့မထဲဘူးလို့ငါပြောတယ်ထဲမှာရောင်ထဲဘူးတော့မအထက်မခံနဲ့တော်တော်လုံးမျိုးရုံးခုန်တဲ့ခါကျတော့တော့မအထက်ခံမဖြစ်ဘူးတော့သိမ့်ချာကြီးလေမင်းကြည့်လားဟဲ့မထဲမှာလားဟလားဟေးဟေးဟဲ့မထဲလေထဲထဲကြီးထဲထဲလို့ရတယ်ထဲထဲကြီးဟဲ့မင်းစားဒါပဲလားဟဲ့ဘီယူမစားဘူးထဲမှာပဲရောင်းဒါလည်းထဲမင်းကငါရိုက်မှာတော့ရောင်းဟဲ့ဘာလဲတော့ရောင်းဘီခေါ်မစားရိုက်ဘာလဲဘာဖြစ်လဲကွာအော်ဦးလေးဟိုကျွန်တော်ဒီမှာလေငါပြောငါပြောဦးနေနေတာအဲ့တော့စေတနာလေးလေငါပြောဦးလေးထဲမဲဆိုဟာရှိမေတော့တုတ်ဆွဲတုတ်ဆွဲနေတော့ကျွန်တော်ရှိနေတယ်ဒလိုကဒလိုကဟိုတော်တော်ကဒီမှာမလို့အဲ့တော့မှမထည့်ဘူးပြောတာအဲ့တော့ဒီကောင်ကထဲမယ်လို့ကျွန်တော်ကရိုက်မယ်လို့ပြောနေတယ်တွေ့လားရိုက်တာရိုက်တာဟဲ့ဗျာရတိုကနေကျွန်တော်ရိုက်ပါလေဒီထဲထဲကျွန်တော်ရိုက်ပါဒီကောင်ဟာရိုက်ပါဟာမင်းဟုတ်တယ်ကိစ္စကကျွန်တော်ပြန်လာတဲ့တယ်ဟုတ်တယ်ဟုတ်တယ်ဘယ်မှာလဲဟာမိုက်တယ်ကျွန်တော်တကောလို့ခွဲကြည့်လိုက်တော့တွေးဆိုရဲနေတာပဲခုတ်ပြန်ပါဒီကောင်ဟာဒီကောင်မင်းရောတတိယရရှိရလားရှိတယ်ဒီမှာကျွန်တော်ကသာထဲရည်ထဲမယ်ကျွန်တော်တော့အထက်မခံနိုင်ဘူးမင်းထဲရည်ထဲကြီးလိုက်မင်းကရိုက်မှာဟုတ်ပါဘူးဟုတ်ပါဘူးဟဲ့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 ほら、来やれ。あけ。え？ポンに撞らび。け、ポンに。何事だれや。こう門里ぼにま、撞まかん、じゃまかん。こう、おじい。ကျောက်ကြီးပဲပြောနေဗျ။ဟိုကောင်ငွေစောနဲ့မင်းလေးတို့နှစ်ယောက်ဂျန်ထတတ်တာလည်းပါတယ်။ကျို့အကုန်ရားပြီပါဗျ။ခမားမွေးလေးမှာအရင်မတော့ပါဘူးသူ။ပြီးတော့လက်ဆောင်ရတဲ့အရက်ဒီခုံးခိုးတော့တယ်။မူးမူးယူနဲ့မွေးငါအိုးတယ်ကိုခမားဖဏတ်တွေထဲတယ်။ဟိုတမဲဖုန်းကြီးတွေကိုစွန့်ကတ်တာမပြတ်ပါဘူး။ဟိုမုတ်ဖတ်တုတ်ပြီးတော့ဆိုင်မှာရှိတဲ့ငါးတစ်တာလေးတွေတုတ်ပြီးတော့ကိုက်နေတာ။ဆရာတော်ကပြောသွားတယ်မွေးငါကလေမုတ်ဖတ်တုတ်ဘလူးဖြစ်သွားတာလေ။ဒါနဲ့ယွာလူတွေမကျွေးလိုက်ရပဲနဲ့တခါတည်းအဲမှာမူးမူးပဲပြတ်ကုန်မလား။အော်ဒါဒီလိုပါဟိုရှစ်နှစ်ကြာရင်ကျွန်တော်ကဒီကဲခန်းခန်းနာနာလုပ်မယ်လို့ရည်စူးထားပြီးသားပါရှစ်နှစ်တော့စောင့်ပါဦးဒီမှာကိုဖုန်းကြီးနဲ့ကျွန်တော်တို့အသက်တွေကြီးလာပြီဗျနော်လူငယ်တွေကိုရှေ့ဆောင်လမ်းပြအနေနဲ့ခင်ဗျာတုံတင်ဆုံးမှာမှာလေခင်ဗျာမူးမူးယူနဲ့မှားပြနေတော့ဒီလူငယ်တွေကျုပ်တို့ဘလို့လို့ဆုံးမှာမှာတော့ဟိုမတော့မယ်လို့ကျွန်တော်မဆိုးလို့ပါဘူးဗျာဒါမဲ့ကို့အသက်ရွယ်နဲ့စင်စင်ချင်းချင်းတောက်ပါဗျာတို့ကျွန်တော်နောက်စင်ချင်းပါမယ်ဆရာကြီးကျွန်တော်တို့ရောက်ပါပြီဆရာကြီးသူ့နာမည်ကဘာချိန်မှာဆရာကြီးစုံလန်းခိုင်းတဲ့ရွာဆရာကြီးလိုချင်တဲ့အရေးအချင်းတွေသူ့မှာအပြည့်စုံရှိပါလားကြွရဝမ်းတော့ပါဟာလေရနာမည်ဘယ်သူအော်ကျွန်တော်ဘာချိန်မှာဘာလို့လုပ်လဲစိုက်ကြကယ်ယူဆွဲရဗျာပွဲသားလုပ်ပတ်စံသာရမှာစင်ကျွန်တော်ဘာမှမစလုပ်ရဗျာကြိုက်တယ်ကိုယ်ကလည်းအဲ့လိုလူမျိုးကိုလူယုံမွေးခြင်းနေတာပါအာ
ညီလေးကိုအခုလိုခေါ်တွေ့ရတာညီတို့ရွာရဲ့ပဝန်းကျင်ကညီတွေကိုအီကရာနဲ့ချီပြီးတော့လိုချင်တာရှာနဲ့ချီပြီးလိုချင်တာကိုရင်ရဲ့ဗျာဟုတ်တဲ့တယ်ပါလားဟုတ်အေးမင်းဖုံးဆက်ပြီးကြာငါလည်းအစည်းဝေးပြီးပြီးချင်းပဲခချင်းတန်းထွက်ခဲ့တာအိမ်ဝရောက်လို့ဘွာခြံဝမှာလူရောကားတွေရောအများကြီးပဲငါလန့်ဖြန်သွားတာပဲကွာဟိုပြောပါဦးဘာကိစ္စဟောအရင်မိတ်ဆက်ပြေးမယ်ဒါဥကျော်နဲ့ကျွန်တော်တို့ဟိုငူဆဲရွှေလီဘက်မှာစီးပွားရေးလုပ်နေရဲ့ဟိုတတိပေါ့ဗျာဥကျော်ဒါကျွန်တော်တို့ရွာရဲ့အုပ်ကြီးဟုတ်ကဲ့ကြွရတော့ဝမ်းသာဝမ်းသာပါတယ်ခင်ဗျာဝမ်းသာပါကိစ္စလေးရအာအုတ်ကြီးရလေကျွန်တော်ရွာကိုလာပါရင်ဆိုမှမြေကိစ္စအယောင်းဝင်လို့ဖို့ဗောအုတ်ကြီးရဒီလိုပြကျုပ်ကစကားတွေအများကြီးလဲမပြောတတ်ဘူးဟုတ်ကဲ့စကားတွေအများကြီးပြောရတာလဲစိတ်ဝင်စားဗျာဟုတ်ပါပြီဟုတ်ပါအဲ့တော့ကျွန်တော်ပြောချင်တာကသူခင်ဗျားတို့ရဲ့ရွာအရှိဘက်ခွန်မလားရွာတောင်ဘက်ခွန်မလားမသိဘူးဝေယုံတော်တွေလည်းရှိတယ်နောက်ပြီးစမ်းချောင်းလေးလည်းရှိတယ်အခုလဲပန်းတန်းနေစိုက်ထားတဲ့ညီလေးအိတ်တောင်ကျော်တောင်ကုန်းနှကုန်းလားအဲ့အဲ့နေရာကိုသူသဘောကျတယ်ဟိုကြီးဟိုဥသလီလာအဖွဲလေးအဲ့အရှိဘက်ကရွာပုံမျိုးပြောနေတာဩဟိုဂျင်းမြေမြေဆိုတော့အကြောင်းရွာပုံမြေဆိုတော့ဝေစကားပြောချင်တာလားလက်ရှိပေါက်တဲ့ကြီးတဲ့မနှဲစရာဘူးတော့ကျုံမှာအပေါ်ဆုံးကငွေပဲဟုတ်ပါပြီဩကျွန်တော်လည်းဒီလိုပါကျွန်တော်တို့ရတဲ့ဆုံးဖြတ်လို့မရဘူးလေဒါရွာပုံဖြစ်တဲ့အတွက်တော့ရွာသူရွာသားတွေကိုတိုင်ဝင်နှိမ့်နှောင်းရပါပဲအဲ့ဒါလေးတကူတော့ရှိတယ်ပြောတာပါအုတ်ကြီးကအုတ်ကြီးပဲလေဗျာအယောင်းမကိစ္စကွက်ကိုဆုံးဖြတ်လေရတာဘာလို့ရွာသူရွာသားတွေတော့ပြောနေမှာလဲအုတ်ကြီးပြီးပြီးနေတာဟာဗျာဟာမင်းကလေရမပြောနဲ့ဘုန်းကွာအဲ့ရွာပုံကြီးပေါ်မှာတို့ဒီကတချို့မိသားစုတွေကလုတ်ကင်စားတောင်းလို့ရတာလေအဲ့ဒီရွာပုံကြီးရောင်းလိုက်လို့ရှိရင်ဒီမိသားစုတွေဒုက္ခရောက်ပါမှာ။ဩကွာ။အုတ်ကြီးရေဘာဒုက္ခရောက်ကြရရှိလဲ။ရွာပုံငွေအယောင်းဝယ်ဖြစ်သွားရင်အဲ့အယောင်းဝယ်ဖြစ်တဲ့ငွေအလုံးအဲ့မှာအလုံးလုံးနေတဲ့လူတွေအချိုးကျခိုးဝင်ပြီးလိုက်။ပြီးပြီဘာပြဿနာမှမဖြစ်ဘူး။ဟေ့မင်းစကားကိုလွန်လည်းမပြောနဲ့နော်။တို့ရွာကြောင်နဲ့မင်းသိရတဲ့နဲ့ကွာ။ဒီမအုတ်ကြီး။ဗျာ။မြေစေးရမြေစေးတက်တက်။ဟုတ်။အုတ်ကြီးအတွက်ကတက်တက်ကျုပ်အကောင်ဆုံးစီစဉ်ပေးမယ်။မနှဲစရာဘူး။ဒီလိုလုပ်ပါလားဗျာ။တတိချာတယ်တော့မှတ်မထားပါနဲ့ကျွန်တော်ဒီရွာသူရွာသားတွေနဲ့တိုင်ပင်နှိမ့်နှင်းချိုးချိုးကြည့်လိုက်ပါဟုတ်လားညဟုတ်ပြီညှိနှိုင်းပေါ့ဆွေးနွေးပေါ့ဟုတ်ကဲ့ကျုပ်ကဒီလိုလေးခေါင်းညှိတာပဲကြိုက်တယ်တော့ခေါင်းခါရဲ့အဲ့ဒီခေါင်းလေးတွေကျုပ်ကတောင်းဝင်ပြူတယ်ပေါ့ဆင်းရောက်ကြည့်ကြည့်ပေါ့လားနော်ဟုတ်ဆန်းဟုတ်ကဲ့ခင်ဗျားတို့အကျိုးမြတ်မလဲစေရအောင်ဟုတ်ကဲ့နော်ဟုတ်ကဲ့နောက်တစ်ပတ်ကြုံပြလာခဲ့မယ်ဟုတ်ပါဘူ医生，医生，哪边鬼耶？鬼在养哪边的？他没杀我们哪鬼？哎，来来，你慢点来，啊！哟，哎，逮到了！鬼，不是你阿娘一辈，鬼别养了嘞，不要不都是要住了嘞，鬼也知道不是你娘有。医生，你都啥事了呗？ငါငါဘေးရဘေးရဘာပဲလို့လို့နေလို့မဟုတ်ဘူးလေငါတိမ့်ဆိုတိမ့်ထားလိုက်ဒီမှာငါငွေရှာနေရဆိုနေအတွက်ကြီးပဲကိုကြီးဒီဟာကိုရောက်နေတယ်ဟိုမျိုးရဲ့တယ်နဲ့ကိုကြီးတပူးတော်တော်လုံနေရဆိုသူတို့ကြီးဟာတမျိုးပဲเนาะဟိုဘာရွေချက်နဲ့ဒီကိုရောက်လာလဲမသိဘူးဟိုလူဆိုးတွေလားလူကောင်းတွေလားဆိုတာလဲတခြားမသိအောင်ဟိုဖြစ်နိုင်လို့ရှင်လေကိုကြီးသူတို့နဲ့မပတ်သက်ပဲနေပါလားယေကိုကြီးဒုက္ခရောက်မှာစိုးလို့ပါသူကသူလူဆိုးပဲဖြစ်ဖြစ်လူကောင်းပဲဖြစ်ဖြစ်ဟောအဲ့ငါစိတ်ဝင်သွားပါဘာရှင်ဆိုရဲကောင်ကငွေသာရမယ်ဆိုရင်လုံးတင်လို့တဲ့တော့အားလုံးလုံးအောင်ပါပဲ
အခုဒီကောင်းလေးငါတို့ယူအောင်ရောက်ငါအတွက်ဘလောက်တော့အကျိုးမျက်ရှိရထင်လားဟမ်အခုလင်းလက်ထဲမှာကင်ထားရဲ့ငွေတွေကလေသူတို့ပေးတဲ့မဟုတ်ဘူးလောက်ပဲရှိတယ်နောက်ဒီထက်ပိုပြီးအသိပြီလို့ရှိရင်လေစေစားဆိုလည်းဟုတ်တယ်ဟာအစတရားဆိုလည်းဟုတ်တယ်အဲ့ဒါနင်းသိလားပတ်စံနေအများကြီးရတာနဲ့တာယာနေလို့မရဘူးကိုကြီးရဲ့အဲ့ဒီပတ်စံနေရဲ့နောက်ဘက်မှာဒုက္ခတွေဆိုတာအများကြီးဖြစ်လာနိုင်တယ်ကိုကြီးရဲ့ဟိုဘာပဲဖြစ်ဟိုသတိဝိရိယလေးနဲ့တော့နေစီခြင်းနဲ့ကိုကြီးရဲ့ဟိုသတိဆိုတာပူရယ်လို့တော့မရှိပါဘူးဣဇန်နေဟာလေးငါညီမဖြစ်နေပြီလို့ပဲသိလားငါမိသားစုကဘလောက်တော့နားညီမလဲမသိဘူးဟဲ့အခုကြုံပြောပြထားတဲ့ရွာပုံကြီးကိစ္စအဲခင်ဗျားတို့ရဲ့သဘောထားလေးတွေပြောပြကြပါဦးမေးစရာကိုမလိုဘူးအုပ်ကြီးဟာကျုပ်ကတော့သဘောမတူဘူးကျုပ်တို့တရားလုံးဝဒီယာကြီးပေါ်မှာပဲလောက်ကန်စားတော့နေတာဗျာဒီကိစ္စကိုကျုပ်လုံးဝကန့်ွက်တယ်ကျုပ်လည်းသဘောမတူဘူးကျုပ်ကအရက်ချက်တဲ့လုပ်ငန်းလုပ်လို့ဒီလေယာဉ်မြေကိစ္စနဲ့မပတ်သက်ဘူးဆိုပေသည်လေဒီလေမြေယာမြေတွေဆိုတာဗျာကျုပ်တို့ဘိုးဘွားပြင်ပြင်လက်တက်တည်းပိုင်ဆိုင်လာတာဆိုတော့ကျုပ်ကလည်းကန့်ကွက်ရမှာပဲကျုပ်လည်းသဘောမတူဘူးဘာဖြစ်လဲကျုပ်တို့ရွာဟိုဘက်တိတ်နဲ့ဒီဘက်တိတ်ကိုဒီမြေဘွားကနေဖြတ်လန်းလုပ်နေတာသူတို့ဝယ်လိုက်ချက်ကဟောချက်လိုက်ကလည်းကတော့ဖြတ်လန်းလုပ်လို့မရတော့ဘယ်နဲ့ဘူးဘူးနဲ့ဝေးပတ်လျှောက်နေဒုက္ခဟောကြီးဟုတ်တယ်ဟုတ်တယ်ဦးကြီးတကယ်ဆိုရင်လေဒီစည်းဝေးတော်လုံးစရာမလိုဘူးဒီမှာရှိတဲ့လူတွေလည်းတရားအောင်မှလည်းသဘောတူမှာမဟုတ်ကိစ္စဟုတ်တယ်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 တရားလုံးကန့်ကွက်မှုတွေမကရွာတင်းချိုင်းကိုမှမြုပ်ထားရဲ့ဘိုးဘွားဘီဘီတွေအားလုံးကတေရောကနေထားပြီးကန့်ကွက်ကြပါမယ်ဟုတ်တယ်သမီးလည်းကန့်ကွက်တယ်ဟုတ်ပါသမီးလည်းဟဲ့ဝီဝီနေဝီမပြောနဲ့လေဒါရောက်ကြမ်းလေးတွေကိစ္စဟဲ့ဒီမဆက်တဲ့ပိတ်ထားဝီမပြောနဲ့ဟုတ်တယ်ဟုတ်တယ်ဟုတ်တယ်တို့ဈေးကောင်းပေးတယ်ကျွန်တော်တို့ကတော့မရောက်နိုင်ဘူးဒီကရွာသူရွာသားရာသဘောတူမှာမဟုတ်ဘူးရွာသူရွာသားကြီးထောက်ခံနေရဆိုရင်တော့တို့ဘယ်တော့ပဲပါဝါပြပြချုပ်ကန်လို့မရဘူးတို့လုံးချင်တိုင်းလုံးအောင်ဒါမင်းမတိုင်မှာမဟုတ်ဘူးကြားပါလေအုံကြီးဟာမတော်ရွာသူရွာသားရဲ့ဘောတော့လည်းသိပြီဆိုတော့ဒီဒီခါဒီကောင်းနေတာလို့ရှိရင်ငါတို့ဝိုင်းပြီးဆရာပြတယ်ကွာဟာဟာဆရာပြရတယ်လို့လေအားလုံးဝိုင်းရိုက်ပြီးရတယ်ဟုတ်ပါဆိုဟုတ်ပါခဏပါရွာသူရွာသားရဲ့ဆန္ဒကိုလည်းသိပါပြီဒီကံတို့ကကျွန်တော်ဆက်တော်ရင်ကျွန်တော်မရောင်းနိုင်ဘူးလို့ပြောလိုက်မိတာဟုတ်လားဟုတ်ပါဘူးပြန်ပြီးပါပြီပြန်လို့ရပါပြီခင်ဗျာဟုတ်ကြည့်အဲကျွန်တော်တို့ရွာရဲ့ရံပုံငွေတွေကနေပြီးတော့တာရင်နိုင်ကိစ္စအတွက်ဒီရောလမ်းမြေဖို့ကိစ္စအတွက်ဒီပါကျွန်တော်အစင်းစရာအတိအကျနဲ့လုပ်တာဟုတ်ပါပြီဟုတ်ပါပြီငါလည်းအခုလိုစင်းစစ်တယ်ဆိုတော့မင်းတို့မယုံလို့မဟုတ်ပါဘူးစီရင်စရာနဲ့အချင်းမများစေဘူး။အေးအုတ်ကြီးဟမ်ကျုပ်ကလည်းအချင်းမများခြင်းလို့အုတ်ချုပ်ရည်မှုနဲ့ချိန်ထားတာတပတ်ပြည့်လို့ပြန်လာခဲ့တာဗျာ။ကျုပ်ကခေါင်းညိနာပဲလိုချင်တယ်ခေါင်းခါလာမလိုချင်ဘူးလို့ပြောခဲ့တာနော်။မှတ်မိပါတယ်နော်။မှတ်မိပါလေ။ခင်ဗျားအချင်းပြေဖို့တဲ့ကျုပ်ရွာသူရွာသားတွေအချင်းပြေဖို့အရေးကြီးတယ်ဗျာ။နော်ပြီးခဲ့တဲ့ပတ်တုန်းကစီဝဲခေါ်တော့လေဒီမျိုးမရောက်မှုဘွာသူသားတွေအားလုံးဆုံးဖြတ်ချက်ချတာတာကျုပ်မရောက်နိုင်ဘူးဗျာခင်ဗျာမျိုးเจ้าမပြောနဲ့ဒီမျိုးเจ้าပြောခဏနဲ့ခဏလေးဟမ်ဖျောင်းနေအာထိုင်ရတာအဆင်မပြေဘူးကွာအဲ့ဒါတင်းထားလိုက်ဟုတ်ကြီးခင်ဗျားကပြအောင်ကိုဒုံးနဲ့ထိုးနေတာလားဟမ်ခမရိုးရွာသူရွာသားတွေရဲ့အနာကတ်ကခမရပေါ်မှာမူတည်နေတယ်နော်ကျုပ်ဆိုတဲ့ကောင်ကကြားအောင်ဖြစ်နေရင်တောင်မှနောက်ပြန်လှည့်တဲ့ကောင်မဟုတ်ဘူးလို့ခမရပြောထားပါတယ်ဗျာအုတ်ကြီးကလည်းအုတ်ကြီးပြောလိုက်ပြီဗျာတရွာတော့မရောပါဘူးဆိုတဲ့ကိစ္စကိုအုတ်ကြီးခင်ဗျားဘာတူဝင်နေရလဲပြောတာရှိတာပြောလိုက်ပြီကျောတရွာလူရဲ့ဆန္ဒကမရောဘူးဆိုတဲ့အကြောင်းဟုတ်တယ်တရွာလုံးကလည်းစီဝဲလုပ်ကွယ်မရောနိုင်ဘူးဗျာဟုတ်တယ်အဲ့ဒါတီပါလို့ရဲ့ဆန္ဒပဲမရောက်နိုင်ဘူးဗျာခင်ဗျာပြန်တော့ပြန်တော့ပြန်လို့ပြန်လိုက်တော့ခင်ဗျာဟုတ်တယ်ဗျာကျုပ်ရောက်ယူလာတော့ပြောသလိုလုံးဝမရောက်နိုင်ဘူးဗျာဒီမျိုး
Hanya balau pasang pungpi pi. Balau cincang cincang piya. Mayang mu piya. Lah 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 piano. Lo mayang mu. Ede surole, insyaat nentol do piano mau piya. Senbi malalu ni jira. Seme birole, nak demi usi zia mau piya. Piano ini bau mek piya. These old long sheet is your army aqua. Oh, do you lost any that? Job so reckon, do you love me so yeah? Hey, you are a Michu, Piachabi, Dalayama, do you tell it come you go? That's when you like aqua. Goy, go in with you know, phones up, behind you. 太阳吧，太阳来哦，没有。没弄就还留着嘞，俺没事找着弄的。爸来过，俺喜欢米的路子呢，是不啦？俺那个当了呀，但呀，但这的不生，伢一不为没弄个表他了。我一米的没有，没有不怕伢那个。哎呀，阿姑嘞，俺老眼的，爸妈生路没伢了无个，俺妈老些的阿伢伊。 好，好过夜，把皮起来，就拿把工衣皮了，不？明个我得给工衣皮嘛。工衣嘛不，咱们得糊弄些，不生那样样，把生把么子工衣皮了。对家了。对家嘞。不生样样，把皮皮露外包。对家嘞，哥。 เช็คสาวดีเท่มาเหม็นใจเด็ดปัสสันปมานาอุทัยเลยแล้วก็ตัวนี้เลยเหม็นใจเดี๋ยวเราเยี่ยลุยอะไรนี่กูจุนจุนนู้นอะไรวะเหม็นกี่ไรกูคุณยิ้มให้รู้จักท่านกูยิ้มมาบ่อยอะเฮ้ยบี กูใครเนี่ยลูกกูมันลูกเข็งไม่งั้นจูบจูบท่าเสียทุกคนสิไม่กี่ได้ถ้าใครเนี่ยลูกกูยิงเองไม่สู้ยังหรอไม่รู้มันมาเนี่ยอย่างเงี้ยแต่กูยังตาอุ้งอยู่จีนอ่ะสิเด็กตัวนี้วิ่งไปกูจีนอ่ะบาลูอ่ะไม่จีนอ่ะใครไม่หาเลยแต่เบี้ยวอ่ะอับบุ บาลูอ่ะมันเลยสูรอเมนูจ้าสีเบก้าเซ่ไอเซ่ยี่ทุบอยู่ในกูสิงค์แค่ไหนโอ้โหเออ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 เ
จุดดาวโอเคกระเดี๋ยวเขาเรียกมังวิโซกูเดี๋ยวกูโซยันเลยรู้ว่าจนเราเจสุไม่ให้เต็มมาฮ่าขมยาเลยจ้าเจสุเดินเสียมาลูกบ่าวอย่าอย่าเลยจุดดาวเลยตุ้งยาสีเชื่อมาแต่ยาเดียร์ตะขันยาละมีนอะไรเป็นยาเลยวิ่งกูรับบ่อเปล่าไอ้ยี่จีตัวสียามีสุดเลยตัวบ่เปล่าทำไมทำไมไม่ได้ไม่รู้อยากเดินลงมาดีดอลลี่ว่าเจสุเดียมเจสุเดียมไม่รู้ว่าเนี่ยไม่รู้ว่าอะไรเจสุเดียมอะไรเดียร์ไม่รู้ว่าอู้ดอลลี่ว่าแม่เนี่ย
ไอ้ดูอ่ะงอไม่ใหญ่กูดูอู้เจ๋งว่ะดิบ่รู้อเส้นดีมาบ่เข้าโอเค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 อะคู่รู้อเส้นเกยติน่ะดิရှင်โน่ละแท้กระเดะอ่ะนอกตองจ่าดิบ่ไปผิดๆบ่าดีโลมีตาตุนะสุเปลี่ยนพี่รู้อเส้นเปียตัวดาวชุบก่อละอิมตันกูวันตาจุ๊ดๆมีตาตุนะคู่อเส้นเปียตัวดาวโอ้จีเนี่ยยัวดูยัวได้ตีรู้สิอย่างกูเว้นตาจ่าเดี๋ยวจุ๊ดๆยามาแค่ๆตะคู่ผิดดิเฉยအဲ့အားလုံးပို့ပြီးတော့စီစီလုံးလုံးရှိတင်တာပေါ့ဗျာဒါပေါ့ဗျာကျွတ်တို့တွေသွေးစီးမှဖြစ်မှာမှန်လေဗျာအမှန်လေဗျာကိုစိုးရနိုင်ခင်ဗျားပြန်လို့ရှိရင်ညကြကစ်လို့ရအောင်ဝိုက်တပါလက်ဆောင်ပေးလိုက်ပါစစ်စိုးလုံးလေးဟာယာယာအဲ့ဒါလေဟိုဝိုင်းတော့မလို့လေကျွတ်ဝိုင်းမကြိုက်ဘူးဗျာဝိုင်းကပျော့တယ်ဟာတိတော့ဗျာဟဲ့တိတော့လိုက်တော့ဗျာလေမသားသေးဘူးပါကိုကြီးညနေခင်းကထိုင်တောက်နေတာကိုကြီးရဲ့အခုထမင်းလေးတော့စားပါဦးဟဲ့ညနေစားဝင်းင်းစုံတာလည်းမဟုတ်ဘူးကငါဆိုင်ခါထစားမယ်သွားကိုကြီးကိုကြီးဘာဖြစ်နေရလဲကိုကြီးရဲ့ကိုကြီးညနေခင်းတော့တော်တော်များနေပြီနော်ထမင်းလေးတော့စားလိုက်ပါကိုကြီးကလည်းဟဲ့အိဇန်နေ့ကထမင်းသွားစားလို့ပြောနေရယ်ဟောဘာလာရှာရှိနေရလဲမစားဘူးကိုကြီးကိုကြီးမစားညီမလေးလည်းမစားဘူးကိုကြီးဘာဖြစ်နေရလဲကိုကြီးတခုခုဖြစ်နေရဆိုညီမလေးသိရယ်ကိုကြီးရဲ့ညီမလေးကိုပြောပြစမ်းပါကိုကြီးကအရက်ကိုအမီကောင်းကောင်းမကောင်းကောင်းစိန်ခံပြီးတောက်တက်တဲ့သူမျိုးညီမလေးနဲ့ကိုကြီးနဲ့မောင်နှမနှစ်ယောက်တည်းရှိရလေကိုကြီးရဲ့ကိုကြီးပြဿနာညီမလေးပြဿနာကိုကြီးဒုက္ခညီမလေးဒုက္ခပဲကဲပါကိုကြီးရဲ့ညီမလေးကိုပြောပြစမ်းပါကိုကြီးဘာတွေဖြစ်နေရလဲညီမလေးကိုပဲပြောပြပါကိုကြီးကိုကြီးကမလို့ရှင်လည်းလုံးတကူကလုံးအောင်လုံးမှာမလို့အောင်လုံးမှာကိုယ်ဘာလဲလုံးမှာလဲကိုယ်ဘာလဲလုံးမှာလဲညီမတို့ပြောပြအောင်လေတခြားနားလဲအောင်ငါတို့ငငယ်လေးတွေကနေတော့ပြီးလောဆော့ကစားပြီးတော့တရွာလုံးတောက်တုံးနေတဲ့ဆယ်တော့ကအစိတ်ခံတော့မှာကမလောက်ရပါဘူးကိုကြီးမလောက်ရပါဘူးတော့မလောက်ကြည့်ဘူးလေအဲ့ကိစ္စရောကတော့မလောက်ကြည့်ဘူးကတော့တော့မလောက်ကြည့်ဘူးကိုကြီးရမလောက်ချင်မလောက်နဲ့ဘောကိုကြီးရမလုံလို့မရတော့ဘူးညီမလေးမလုံလို့ရှိငါတို့မောင်နှမနှစ်ယောက်တော့အသက်အရင်စိုးရင်ရတယ်ငါမလောက်ရင်လေသူတို့ကလောက်ရတော့မှာကကိုကြီးကသူကလောက်ခိုင်းတာလေဦးကျော်တို့ကျော်ညီလာဝဲလူလေမလို့ကြည့်ဘူးဟဲ့အယိုအဲ့လိုမျိုးပြေးအောင်
伊仔，你妈嘞？妈，哈，妈原来的我，弟弟原来嘛是的，路里有泰山的哟，你生又在倒沙塞表面，你可怜啦，你老老白养了。哦，俺那家母嘞，他没拿表来吧？屋里耶？不要不要，我弟弟是罗先，弟弟原来老不就那个了嘛？妈，别的呢，妈别养了。我做一工的代名词，就苦不辞嘛，对没？你不要在那做做对啊，弄这个小龙马婆。你啊，地下的那衣裳耶？地下的，我做一木的，鬼过来变表变啦！你这好好的啦，你变啦？都地下的啦耶？地下路外路子，俺老苦的表变啦个呀？阿姐们来了，来呀！医生，你给我三个 S M P 了，我收点哪里？鬼三个 S M P 了。我爸别做的了，等下都让我们喝了耶！阿拉让俺们弟哥，我你往哪口了？来开门，来开门！好，等下子，你过来，你那边你那边喏，我来过来，我们。你来吧，谁不不来，谁不不来，我来接，来接，来接，去哪么地方？哎，我这裤子脏脏的，我来了，妹妹。弟弟，呀，除了你姐妹妹呢，请你讲完。我妈生出来多，请你让我们弟弟，咱们弟包上要几样呢？请你要搞呢。不老路两个路没有走下来了，哥。俺都对俺路啊路里啊，一上午吃家了，哥。就俺路里了，不老你了嘛没骗来么？但八仙我们今天在搞你，那啥吃啥面了？也是来家了，也是来家了。他的脚打不打？搞么么子的？阿仁，你那八仙有涨价了？八仙有多高价了？哥。就那路过八仙，一种多比较涨价了吧？别。都挨骂了没羞，咱也该挨骂了没羞，好点没？啊，我想我多看下你啦，啊，但是说等一下别挂，啊你讲你来吃白吃没？啊你讲你打多少白吃没挂？你讲你俺都叫我几米啊骗你啦挂？好的，就来你讲你买路听那边，你讲你走路要把你外面压着呢，多嘛多你家那边，那比如好，菜干那我菜菜的干啥？一上地了就给我拉在那里，就给我拉在那，你讲你啊最多比如。我见那路路，大片大片没了。哦，没钱了，家了哥。大哥，这地沟里家没皮啊，没对家的。哇，地沟里说都干皮啊，伢的皮哥。哎，你这大皮伢干的没对，啊，钱的包多大的没？大哥说对，第三对，大皮伢干的都没有，地沟里伢家没有，为啥没有？没有人买的，为嘛道理？没有把马戏的双眼盯的，没有阿姑娘担当。你嘞，你嘞，关了，关了，爸。咋了？不走，干嘛？干嘛抓了你？不走。我放你，别抢，不要抓你。哎，没来三马瓜。八岁。哎呀，没人把他当个来呀？啊，没对的。哎呀，别个把我来搞你。好的，没你妈不洗澡，对不？没你妈掉面没洗呢，来。啊，那俺错了着了，俺你妈啥地面嘞？我把你留嘞。好的，没你妈让我三万块钱没地了了。俺你妈不留皮蛋，俺你妈别搞了，要表黑了。没你妈在那挨路呗，挨路，可挨着打一打吧。啊。这样嘞，俺的医生说的下来俺没地有，没弄你妈说啥嘞？我没得，我来没得胡瓜，那偏那让我剃了。大伯妹，我这边里头，
တ်လိုက်ခမိုင်းဖယားဟာဟာငါကောင်ပေးသွားမယ်နော်ဟဲ့ဘာစီမင်းကမတယောက်လုံးကိုတတ်တယ်လို့ပြောနေကောင်လေကွာမကြိုက်ရင်မပေါ့နေဦးမလားမပေါ့ကောင်လေရောဟဲ့မလို့မအောင်လားဘာစီငါတို့တယောက်လုံးကမင်းကြီးမအသက်ခံရလို့မကံမဲနေပြီးကြွားလာထွက်နေတာကွာကြောင်ပေးကငွေမျက်နှာကိုတီတီလူရဲ့နောက်လည်းလုံနေတော့ဟမ်ရှိုးလေမရှိုးလေရောဖီကိုဘာစီအစ်စံအသက်ခံရတကယ်နော်အဲ့ဒါအိမ်မမအောင်ဘူးပုံပြမအောင်ဘူးအင်းမမရှိတော့ဘူးဟုတ်ဟုတ်တယ်ဘေးမမရှိတော့ဘူးသိပြီအဲ့ဆိုမှတကောင်ကျွတ်ဖြစ်သွားပြီပေါ့ငါဆိုတဲ့ကောင်ကငွေလာလေးကငွေနောက်ပဲလိုက်လာတာပေါ့ငွေရငါရဲ့ဘဝငွေရငါရဲ့ကဘာပေါ့အခုလောကကြီးထဲမှာငွေရငါရဲ့နှစ်ခုပဲရှိတော့နာတယောက်တည်းငွေရှာလို့ပူကုန်းသွားတာပေါ့ကွာ။ဒါကလူလိုက်ရရောဒါကလူလိုက်ရရောဖေးဖေးမင်းတော့ဘာလို့ရှိလဲ။အင်းစင်းနေလိုက်ဒီကောင်လေးကကျွန်တော်ကိုလှုပ်ချင်လို့တဲ့။အဲ့တော့ကိုကြီးအင်းစင်းနေလိုက်။ဘာလို့ကျွန်တော်စိတ်မလာလဲ။ဘယ်တော့ပဲ။ဟေးဟေးဟုတ်ဒါကမင်းတို့အလုံးလာလိုက်နိုင်ပြန်လိုက်တော့။မဟုတ်ရင်ငါညီမတို့အားလုံးလိုက်သွားလိမ့်မယ်။မရှိမင်းပြစ်ပါလား။ကြော်သားချင်းချင်းယူ။ဟာ။အမလုံရဲဖို့ထင်တယ်နော်။ဟာ။ဒီတော့အလုံးပြစ်ထားလိုက်ပါ။တိုက်တယ်အင်းစိတ်တော့။ကြက်လေ။ဒီတော့အလုံးပြန်လိုက်တော့။မင်းတို့ဘာဖြစ်နေရလဲ။အကူဖြစ်တဲ့ငါပြောင်းလို့ဘာမှမဖြစ်တာ။မင်းတို့ကဘာဖြစ်နေလဲ။ပို့လေလုံလေပြန်လိုက်တော့။မင်းတို့ကမကြည့်ရဖို့မထင်ရတော့။ဟေး။အေးအေး။မင်းလည်းကြော်ရဲကိုပြန်လာဖို့စိတ်မကူးနဲ့ပါရှင်။တော်ပဲ။အတော်ဦးမှာ။ငါတို့အားလုံးဂျွာတဲ့လာအောင်ပါမင်းတို့အားလုံးကအဲ့ခါကျရင်ဂျွာပြီးထွက်သွားပါမင်းပြန်လိုက်တော့မင်းကြည့်လိုက်မင်းမကြောက်ဘူးလားမင်းကောင်ဒီမှာပြန်ပြလာတော့မင်းကြည့်လိုက်အပားလေးကတော့ထွက်လိုက်ကောင်တကယ်လို့ပြန်လာပါစေပြန်လို့ရတောင်းသားကိုကြီးဘယ်လိုလဲပြန်လိုက်တော့
你别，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 你
चिन्ह भाई तक जी लोग आई ना จ้องดีกันซะกัวอ้าวเนี่ยก็มีตัวเนี่ยเยี่ยวแต่ปีเสียกระเจิดแต่ตะเกียจนี่ก็จิตะดีมูบาพี่ตะเกียจนี่บ่าวจุ๋มมาจ้ะอะเดี๋ยวลงสิคุณนี่เฮ้รอได้ ဒီဘဝမှာမင်းနဲ့ငါပေါင်းဆက်ခွင့်မရခဲ့ပေမဲ့နောင်ဘဝမှာလူရဲလို့ဖြစ်ခွင့်ရရင်ငါမင်းနဲ့ပြန်ဆုံချင်ပါတယ်ဣဆိုင်ရဲ့။ဒီဟာမင်းနဲ့ငါနဲ့ကုတ်ချက်ပူဆော်ပြီးစီလုံးခဲ့ရင် ခုလိုအပြစ်ဆိုးမျိုးပဲကြုံမှာမဟုတ်ဘူးခုလိုကွာနောက်ဘဝဆိုတာရှိခဲ့မင်းနဲ့ငါချက်ဆုံးတငယ်ချင်းအဖြစ်နေပဲပြန်ပြီးဆုံးဝေးရပါစေလို့ကဆုတောင်းပါတယ်ကွာဣဆိုင်ရော ผู้พ่อเสียงก้องหยาดตูดีลาจาบาสิฮะเปลี่ยนใจซาดาเวรุเจตนาไม่จูนายงามคูเยบัวยะควาลาเทเจนเนโพโพ ကမပြောဖြစ်ခဲ့တာများလုံးလုံးသွားသည်လုံးလိုက်စံတာနောက်တာကချုံတဲ့ရင်တစိမ့်စိမ့်ယူနေပြီတေချာမရမမသိအတူနေရဝေးခဲ့ရင် Gabalo ni jamle Gabalo ki jamle Tanya de
Johnny.